ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܒܢܘܢ̈ܐ ܘܒܢܬ̈ܐ ܕܥܕܬܢ ܡܘܚܒܬܐ، ܐܚܘܢܘ̈ܬܢ ܡܫܝܚܝ̈ܐ، ܒܢܘܢ̈ܐ ܕܐܘܡܬܢ، ܐܝܟܐ ܕܝܬܘܢ ܒܚܝܐ، ܫܠܡܐ ܕܡܪܢ ܦܪܘܩܢ ܝܫܘܥ ܡܫܝܚܐ ܥܡ ܟܠܘܟܘܢ. ܡܢ ܩܕܡ ܕܫܪܢ ܐܕܝܘܡ ܒܕܐܗܐ ܚܠܩܬܐ ܕܒܥܝܢ ܥܒܕܢ ܠܗ ܩܐ ܕܝܘܟܘܢ، ܒܥܝܢ ܡܢܕܪܫ ܫܩܠܢ ܦܪܣܬ ܕܒܪܟܢ ܥܐܕܐ ܕܟܠܘܟܘܢ، ܘܒܐܡܪܐ ܝܘܢ ܩܕ ܥܐܕܘܟܘܢ ܗܘܐ ܒܪܝܟܐ، ܘܐܡܪܚ ܫܟܪܚ ܠܡܪܝܐ ܩܕ ܡܪܢ ܩܝܡ ܠܗ، ܘܝܗܒܠ ܠܗ ܩܐ ܕܝܢ ܚܝ̈ܐ، ܘܝܗܒܠ ܠܗ ܩܐ ܕܝܢ ܚܕܘܬܐ، ܘܝܗܒܠ ܠܗ ܩܐ ܕܝܢ رجاء، ܝܗܒܠ ܠܗ ܩܐ ܕܝܢ ܗܝܒܝ ܒܩܝܡܬܐ ܕܡܢ ܓܘ ܕܡܝ̈ܬܐ. ܫܘܒܚܐ ܠܫܡܗ ܩܕܝܫܐ. ܐܕܝܘܡ ܒܕܐܗܐ ܝܘܡܐ ܕܒܥܝܢ ܥܒܕܢ ܐܗܐ ܚܠܩܬܐ، ܐܗܐ episode ܩܐ ܕܝܘܟܘܢ، ܒܬ ܥܒܕܢ ܠܗ ܥܠ ܦܘܠܘܣ ܫܠܝܚܐ، ܘܒܬ ܗܘܝܐ ܡܢ Acts ܝܢ أعمال الرسل ܝܢ ܦܪܟܣܝܣ ܕܫܠܝܚ̈ܐ، ܩܦܠܐܘܢ ܕ9، ܡܢ ܓܪܓܐ ܕ1 ܗܠ 5. أعمال الرسل ܝܢ Acts، ܩܦܠܐܘܢ ܕ9، ܡܢ ܓܪܓܐ ܕ1 ܗܠ 5. ܒܬ ܩܪܢ ܠܗ ܩܐ ܕܝܘܟܘܢ ܘܚܪܬܐ ܒܬ ܫܪܚ ܐܢܐ ܘܐܚܬܘܢ ܡܢ ܥܘܕܠܐ ܒܛܝܒܘܬܐ ܕܐܠܗܐ، ܒܪܘܚܐ ܕܩܘܕܫܐ، ܕܚܙܚ ܡܪܝܐ ܡܘܕܝ ܒܬ ܡܠܦ ܠܢ ܒܣ ܕܐܗܐ ܦܪܨܘܦܐ ܡܥܓܒܢܐ. ܩܦܠܐܘܢ ܕ9، ܓܪܓܐ ܕ1 ܗܠ 5. ܐܝܢܐ ܫܐܘܠ، ܗܠܐ ܗܘ ܡܠܝܐ ܓܙܡܐ، ܝܢ threat ܥܒܕܐ ܗܘܐ، ܝܢ تهديد، ܘܩܛܠܐ ܥܠ ܬܠܡܝ̈ܕܐ ܕܡܪܢ، ܐܬܐ ܠܗ ܠܟܣ ܓܘܪܐ ܕܟܗܢ̈ܐ، ܘܛܠܒ ܠܗ ܟܬܒܐ ܡܢܗ ܠܕܪܡܣܘܩ، ܕܝܠܗ ܣܘܪܝܐ، ܠܟܢܘܫܝܬ̈ܐ ܕܐܢ ܡܫܟܚ ܐܢܫ̈ܐ ܝܢ ܒܟܬܬ̈ܐ ܕܝܗܘܐ ܕܐܗܐ ܐܘܪܚܐ، ܡܝܬܝ ܗܘܘ ܠܗܘܢ ܐܣܝܪ̈ܐ ܠܐܘܪܫܠܡ، ܝܥܢܝ ܟܪ̈ܣܛܝܢܐ ܩܕ ܕܒܩ ܗܘܐ ܠܗܘܢ. ܗܘܐ ܠܗ ܟܕ ܒܐܙܠܐ ܝܗܘܐ ܘܫܘܪܐ ܠܗ ܠܡܛܝܐ ܠܕܪܡܣܘܩ، ܡܢ ܢܓܣܬܢ ܠܘܓܠܓ ܠܗ ܥܠܗ ܒܗܪܐ ܡܢ ܫܡܝܐ، ܘܢܦܠ ܠܗ ܥܠ ܐܪܥܐ، ܘܫܡܥ ܠܗ ܩܠܐ ܒܐܡܪܐ ܐܠܗ: ܫܐܘܠ، ܫܐܘܠ، ܩܡܘܕܝ ܟܡܘܪܐ ܝܘܬ؟ ܘܐܡܝܪܗ: ܡܢܝ ܝܘܬ ܡܪܝ؟ ܐܡܝܪܗ: ܐܢܐ ܝܘܢ ܝܫܘܥ ܢܨܪܝܐ، ܗܘ ܕܐܢܬ ܟܡܘܪܐ ܝܘܬ. ܐܢܐ ܚܡܫܐ ܓܪ̈ܓܐ ܒܬ ܥܒܕܚ ܚܕܟܡܐ meditate ܓܘܗ، تأمل ܒܬ ܥܒܕܚ ܓܘܗ، ܩܕ ܚܙܚ ܘܦܪܡܝܚ ܡܢܝ ܝܠܗ ܐܗܐ ܫܐܘܠ ܕܦܝܫ ܠܗ ܝܕܝܥܐ ܒܦܘܠܘܣ ܫܠܝܚܐ، ܕܝܠܗ ܚܕ ܦܝܠܣܘܦܐ ܪܘܚܢܝܐ ܘܬܫܥܝܬܢܝܐ ܓܘ ܟܠܗ ܡܫܝܚܝܘܬܐ. ܡܢܕܝ ܩܕܡܝܐ ܒܟܪܝܘܬܐ ܒܥܝܢ ܐܡܪܢ ܩܕ ܫܐܘܠ ܝܢ ܦܘܠܘܣ ܒܪܝܐ ܝܠܗ ܓܘ ܡܕܝܢܬܐ ܕܛܪܣܘܣ، ܕܝܠܗ ܡܕܝܢܬܐ ܐܪܫܟܝܬܐ ܝܢ عاصمة، capital، ܕܩܝܠܝܩܝܐ. ܘܐܝܢܝ ܕܐܗܐ ܩܝܠܝܩܝܐ ܝܢ ܛܪܣܘܣ ܢܦܠܬܐ ܝܠܗ ܓܘ ܡܕܢܚܐ ܝܢ ܓܘ شرق، ܡܕܢܚܐ ܕآسيا الصغرى، ܐܝܢܝ ܕܝܠܗ ܬܘܪܟܝܐ ܕܐܕܝܘܡ. ܘܐܒܗ̈ܐ ܕܦܘܠܘܣ ܫܠܝܚܐ، ܒܒܐ ܕܦܘܠܘܣ ܫܠܝܚܐ ܝܗܘܐ ܡܢ ܦܪ̈ܝܫܐ، ܡܢ فريسيين ܘPharisees، ܘܝܗܘܐ ܡܢ ܫܒܛܐ ܕܒܢܝܡܝܢ. ܘܐܘܦ ܦܘܠܘܣ ܫܠܝܚܐ ܕܝܗܘܐ ܫܐܘܠ، ܐܘܦ ܗܘ ܝܗܘܐ ܡܢ ܦܪ̈ܝܫܐ، ܘܩܪܝܐ ܝܗܘܐ ܘܒܠܕ ܝܗܘܐ ܒشريعة، ܒܢܡܘܣܐ، ܘܐܝܟ ܕܐܡܝܪܝ، ܗܘ ܝܠܗ ܡܢ ܫܒܛܐ ܕܒܢܝܡܝܢ. ܘܐܗܐ، ܐܢ ܓܫܩܚ ܓܘ ܦܪܟܣܝܣ ܕܫܠܝܚ̈ܐ، أعمال الرسل، ܩܦܠܐܘܢ ܕ23 ܘܓܪܓܐ ܕ6، ܒܬ ܚܙܚ ܬܡܐ ܐܝܡܢ ܕܒܚܙܝܐ ܝܠܗ ܦܘܠܘܣ ܩܕ ܐܝܬܢ ܙܕܘܩܝ̈ܐ، ܐܢܝ ܕܠܐ ܗܡܢܝ ܗܘܘ ܒܩܝܡܬܐ، ܘܦܪ̈ܝܫܐ ܒܕܪܫܐ ܡܢ ܐܘܕܠܐ، ܦܘܠܘܣ ܫܠܝܚܐ jump ܥܒܕܐ ܝܠܗ، ܐܡܪܐ ܝܠܗ: ܐܚܘܢܘ̈ܬܝ، ܐܢܐ ܝܘܢ ܦܪܝܫܐ، ܝܘܢ ܦܪܝܫܝܐ، ܝܘܢ ܦܪܝܫܐ، ܝܥܢܝ Pharisee. ܘܐܢܐ ܟܐ ܗܡܢܢ ܒܗܝܒܝ ܕܩܝܡܬܐ ܕܡܢ ܓܘ ܕܡܝ̈ܬܐ، ܘܫܪܟܐ ܕܡܢܕܝ ܕܒܐܡܪܐ ܝܠܗ ܒܬ ܚܙܚ ܠܗ ܓܘ أعمال الرسل ܝܢ ܦܪܟܣܝܣ ܕܫܠܝܚ̈ܐ ܩܦܠܐܘܢ ܕ23 ܘܓܪܓܐ ܕ6. ܪܒܐ ܡܢܢ ܘܗܡܫܐ ܓܘ ܪ̈ܙܐ ܐܝܡܢ ܫܡܥܚ ܗܡܫܐ ܦܘܠܘܣ ܫܠܝܚܐ ܐܓܪܬܗ ܩܐ ܪ̈ܗܘܡܝܐ، ܦܘܠܘܣ ܫܠܝܚܐ ܟܬܒܐ ܝܠܗ ܩܐ ܦܝܠܝܦܣܝ̈ܐ، ܦܘܠܘܣ ܫܠܝܚܐ ܒܟܬܒܐ ܝܠܗ ܬܪܝ ܡܢ epistles ܕܝܗ ܩܐ ܩܘܪ̈ܢܬܝܐ، ܩܐ ܦܝܠܝܦܣܝ̈ܐ، ܩܐ ܛܝܛܘܣ، ܩܐ ܛܝܡܬܐܘܣ، ܩܐ ܥܒܪ̈ܝܐ. ܪܒܐ ܫܡܥܚ ܒܣܗ، ܗܡܫܐ ܐܚܢܢ ܓܫܩܬܢ ܝܠܗ ܩܕ ܐܗܐ ܐܢܫܐ ܝܗܘܐ ܒܕܘܙܘܬܐ ܪܒܐ ܪܒܐ ܡܥܓܒܢܐ. ܐܝܢܐ ܠܦܘܬ ܡܢܕܝ ܕܩܪܐ ܠܝ ܐܕܝܘܡ ܩܐ ܕܝܘܟܘܢ، ܓܘ ܦܪܟܣܝܣ ܕܫܠܝܚ̈ܐ ܩܦܠܐܘܢ ܕ9 ܓܪܓܐ ܕ1 ܗܠ 5، ܬܡܐ ܒܚܙܝܐ ܝܘܚ ܐܗܐ ܐܢܫܐ ܫܡܗ ܝܠܗ ܫܐܘܠ، ܝܥܢܝ ܦܝܫܐ ܝܠܗ ܛܠܝܒܐ، مطلوب. ܐܗܐ ܐܢܫܐ ܐܢ ܝܗܘܐ ܚܕ ܐܢܫܐ ܒܕܘܙܘܬܐ ܣܢܝܢܐ ܕܟܪ̈ܣܛܝܢܐ، ܝܗܘܐ ܩܛܠܢܐ ܕܟܪ̈ܣܛܝܢܐ. ܘܓܘ ܬܚܡܢܬܗ ܝܗܘܐ ܩܕ ܐܗܐ ܝܘܠܦܢܐ ܚܕܬܐ ܒܘܬ ܝܫܘܥ ܢܨܪܝܐ ܝܠܗ ܚܕ blasphemy، ܝܠܗ ܚܕ ܟܦܘܪܝܐ. ܩܐ ܒܘܬ ܕܐܗܐ ܠܐ ܗܡܢ ܒܝܫܘܥ ܢܨܪܝܐ، ܘܗܪ ܒܕܗܝ ܥܕܢܐ ܐܢܝ ܕܗܡܢܝ ܒܝܫܘܥ ܢܨܪܝܐ ܓܪܓ ܩܛܠ ܠܗܘܢ، ܡܕܒܩ ܠܗܘܢ، ܦܝܫܝ ܕܒܝܩܐ ܘܡܩܛܠ ܠܗܘܢ. ܘܒܚܙܝܐ ܝܘܚ ܩܕ ܐܝܡܢ ܕܐܣܛܦܢܘܣ ܗܘ ܣܗܕܐ ܩܕܡܝܐ ܕܦܝܫܐ ܝܠܗ ܩܛܝܠܐ، ܐܝܡܢ ܕܦܝܫܐ ܝܠܗ ܩܛܝܠܐ، ܦܘܠܘܣ ܟܠܝܐ ܝܗܘܐ ܬܡܐ ܕܒܝܩܐ ܐܢܫ̈ܐ ܕܐܢ ܐܢܫ̈ܐ ܕܝܗܘܘ ܒܪܓܡܐ ܩܐ ܐܣܛܦܢܘܣ ܒܟܐܦܐ. ܦܘܠܘܣ ܫܠܝܚܐ، ܗܝܓܗ ܫܐܘܠ ܝܗܘܐ، ܟܠܝܐ ܝܗܘܐ ܕܒܝܩܐ ܓܘܠܐ ܕܝܗ، ܗܠ ܗܝܓܗ ܕܪܓܡܝ ܠܗ، ܩܛܠܝ ܠܗ ܩܐ ܐܣܛܦܢܘܣ، ܩܕ ܐܘܢ ܓܘܠܐ ܕܝܗ ܝܗܒܠ ܠܗܘܢ ܩܐ ܕܝܗ. ܐܗܐ ܝܗܘܐ ܫܐܘܠ. ܝܗܘܐ ܚܕ ܐܢܫܐ ܣܢܝܢܐ. ܐܝܢܐ ܓܘ ܐܘܪܚܐ ܠܕܪܡܣܘܩ ܐܝܡܢ ܒܚܫܐ ܝܠܗ، ܫܩܝܠܐ ܝܠܗ ܟܬܒܐ ܡܢ ܪܫܐ ܕܟܗܢ̈ܐ ܩܕ ܟܡܐ ܕܚܙܐ ܒܟܬܬ̈ܐ ܐܢܫ̈ܐ ܕܝܢܐ ܒܕܐܗܐ ܐܘܪܚܐ ܕܟܪܣܛܝܢܘܬܐ ܩܕ ܡܝܬܝ ܠܗܘܢ ܦܝܫܝ ܩܛܝܠܐ. ܓܘ ܐܘܪܚܐ ܠܕܪܡܣܘܩ ܕܝܠܗ ܣܘܪܝܐ ܕܐܕܝܘܡ، ܒܚܙܝܐ ܝܘܚ ܚܕ ܫܘܚܠܦܐ ܡܢ ܢܓܣܬܢ ܒܬ ܗܘܐ ܓܘ ܚܝܘܬܐ ܕܐܗܐ ܫܐܘܠ. ܩܡܘ ܒܬ ܗܘܐ ܫܘܚܠܦܐ؟ ܣܒܒ ܐܗܐ ܐܢܫܐ ܦܝܫܐ ܝܠܗ ܓܘܒܝܐ، ܦܝܫܐ ܝܗܘܐ ܓܘܒܝܐ ܡܢ ܡܪܢ ܘܦܪܘܩܢ ܝܫܘܥ ܡܫܝܚܐ. ܗܘ ܡܪܢ، ܗܘ ܐܠܗܢ، ܐܝܢܝ ܕܝܗܘܐ ܦܘܠܘܣ ܫܠܝܚܐ ܟܡܘܪܐ ܘܒܩܛܠܐ ܟܠ ܚܕ ܐܢܫܐ ܕܝܗܘܐ ܗܘܡܢܐ ܒܫܡܐ ܕܝܫܘܥ ܡܫܝܚܐ، ܗܪ ܐܗܐ ܝܫܘܥ ܢܨܪܝܐ ܕܟܐ ܡܚܒ ܠܢ ܐܚܢܢ ܚܛܝ̈ܐ، ܩܐ ܕܐܗܐ ܫܐܘܠ ܓܘܒܝܐ ܝܗܘܐ. ܣܒܒ ܐܡܝܪܗ ܩܐ ܚܢܢܝܐ، ܐܗܐ ܝܠܗ ܡܐܢܐ ܓܘܒܝܐ ܩܐ ܕܝܝ، ܒܬ ܠܒܠ ܫܡܝ ܓܘ ܛܝܦ̈ܐ. ܘܐܝܟ ܕܐܡܝܪܝ، ܐܚܢܢ ܐܝܡܢ ܕܩܪܚ ܒܣ ܦܘܠܘܣ ܫܠܝܚܐ ܒܕܘܙܘܬܐ، ܝܥܢܝ ܠܐ ܨܠܡܢܚ ܡܢܝ ܝܗܘܐ ܐܗܐ ܐܢܫܐ. ܐܝܢܐ ܒܚܙܝܐ ܝܘܚ ܪܘܚܐ ܕܩܘܕܫܐ ܡܘ ܝܗܒܬ ܒܒܪܢܫܐ. ܚܕ ܒܪܢܫܐ ܕܝܠܗ ܓܒܝܠܐ ܓܘ ܚܛܝܬܐ، ܐܝܡܢ ܕܗܡܢ ܘܬܘܒ، ܒܬ ܚܙܚ ܪܘܚܐ ܕܩܘܕܫܐ ܒܬ ܫܚܠܦ ܠܗ، ܒܬ ܥܒܕ ܠܗ ܚܕ ܦܪܨܘܦܐ ܪܒܐ ܦܪܝܫܐ، ܩܕ ܡܣܩ ܫܘܒܚܐ ܘܐܝܩܪܐ ܩܐ ܫܡܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ. ܐܗܐ ܫܐܘܠ، ܐܗܐ ܦܘܠܘܣ ܫܠܝܚܐ، ܐܝܢܝ ܕܚܪܬܐ ܒܩܪܝܐ ܝܘܚ ܒܣܗ، ܒܚܙܝܐ ܝܘܚ ܩܕ ܗܘ ܐܝܡܢ ܕܩܘܒܠ ܠܗ ܠܝܫܘܥ ܢܨܪܝܐ، ܐܝܡܢ ܕܩܘܒܠ ܠܗ ܠܝܫܘܥ ܢܨܪܝܐ، ܒܚܙܝܐ ܝܘܚ ܚܝܘܗ ܫܘܚܠܦ ܠܗܘܢ. ܩܘܒܠ ܠܗ ܪܒܐ ܓܘܢܓܪ̈ܐ، ܩܘܒܠ ܠܗ ܪܒܐ ܡܚܝܬ̈ܐ، ܩܘܒܠ ܠܗ ܪܒܐ ܚܫܐ، ܩܘܒܠ ܠܗ ܪܒܐ، ܓܘܝܐ ܝܠܗ ܓܘ ܒܝܬ ܐܣܝܪ̈ܐ، ܓܘ prisons. ܟܠܗ ܐܗܐ ܩܒܘܠܐ ܝܠܗ ܦܘܠܘܣ ܫܠܝܚܐ ܒܘܬ ܚܛܪ ܕܗܘ ܕܐܕܝܘܡ ܩܡ ܩܪܝ ܠܗ، ܩܕ ܐܡܝܪܗ ܩܐ ܕܝܗ: ܫܐܘܠ، ܫܐܘܠ، ܩܡܘܕܝ ܟܡܘܪܐ ܝܘܬ؟ ܡܢܝ ܝܘܬ ܡܪܝ؟ ܗܘܡܢ ܠܗ ܒܝܗ. ܦܘܠܘܣ ܫܠܝܚܐ ܟܠܗ ܐܢܐ ܩܘܒܠܐ ܠܗ ܒܘܬ ܚܛܪ ܕܝܫܘܥ ܡܫܝܚܐ. ܝܗܘܐ ܡܢ ܕܐܢܐ Pharisees، ܝܗܘܐ ܦܪܝܫܝܐ، ܢܡܘܣܐ ܝܠܝܦܐ ܡܢ ܟܠܗ ܕܠܒܗ. ܒܐܡܪܐ ܐܢܐ ܟܠܗ ܚܘܫܒܢܐ ܠܝ ܗܝܟ ܡܢܕܝ، ܙܒܠܐ ܚܘܫܒܢܐ ܠܝ ܩܕ ܩܢܢ ܠܝܫܘܥ ܡܫܝܚܐ. ܡܚܝܬ̈ܐ، ܓܘܢܓܪ̈ܐ، ܓܘ ܒܝܬ ܐܣܝܪ̈ܐ، ܓܘ ܝܡܐ، ܓܡܝܐ ܟܡܐ ܓܗ̈ܐ ܒܬܠܚܐ ܝܠܗ، ܓܘ ܒܪܙܐ، ܟܦܝܢܐ ܘܨܗܝܐ ܘܓܘܢܓܪܐ، ܟܠ ܐܢܐ ܒܘܬ ܚܛܪ ܕܡܪܢ. ܣܒܒ ܗܪ ܐܗܐ ܫܐܘܠ ܕܝܗܘܐ ܡܩܛܘܠܐ، ܒܩܛܠܐ ܠܕܐܢܝ ܕܝܗܘܐ ܒܫܡܐ ܕܡܪܢ ܝܫܘܥ ܡܫܝܚܐ ܗܘܡܢܐ ܒܝܗ. ܗܪ ܐܗܐ ܒܚܙܝܐ ܝܘܚ ܐܝܡܢ ܒܟܬܒܐ ܝܠܗ ܐܓܪܬܗ ܩܐ ܪ̈ܗܘܡܝܐ، ܩܦܠܐܘܢ 8 ܘܓܪܓܐ ܕ28، ܒܐܡܪܐ ܝܠܗ: ܣܒܒ ܐܚܢܢ ܒܝܕܥܝܐ ܝܘܚ ܕܟܠܗ ܡܢܕܝܢ̈ܐ ܟܐ ܦܠܚܝ ܠܛܒܬܐ ܩܐ ܕܐܢܝ ܕܡܚܒܝ ܠܐܠܗܐ، ܐܝܢܝ ܕܦܝܫܐ ܝܢܐ ܩܪܝܐ ܠܦܘܬ ܩܪܝܬܐ ܕܝܗ. ونحن نعلم أن كل الأشياء تعمل معا للخير للذين يحبون الله الذي هم مدعوون حسب قصده. ܐܚܢܢ ܟܐ ܗܡܢܚ، ܝܕܥܚ، ܦܘܠܘܣ ܫܠܝܚܐ ܒܐܡܪܐ ܝܠܗ. ܗܝܟ ܡܢܕܝ ܙܐ ܓܢܗ ܒܐܡܪܐ ܝܠܗ ܠܐ ܡܪܚܩ ܠܢ ܡܢ ܚܘܒܐ ܕܐܠܗܐ ܒܝܕ ܡܪܢ ܝܫܘܥ ܡܫܝܚܐ. ܐܗܐ ܕܝܗܘܐ ܩܛܘܠܐ، ܐܗܐ ܕܝܗܘܐ ܡܩܛܠ ܗܘܐ ܠܐܢܫ̈ܐ، ܒܚܙܝܐ ܝܘܚ ܡܘܕܝ ܩܘܘܡܐ ܝܠܗ ܐܠܗ ܘܕܐܟܝ ܦܝܫܐ ܝܠܗ ܫܘܚܠܦܐ. ܐܘܪܚܐ ܠܕܪܡܣܘܩ، ܐܘ طريق للشام. ܬܝܡܘܢ ܥܒܕܚ تركيز، ܚܝܠܐ ܡܬܚ ܠܗܘܢ ܕܐܗܐ ܐܘܪܚܐ. ܐܝܢܝ ܕممكن ܒܬ ܗܘܝܐ ܐܘܪܚܐ ܩܐ ܕܝܝ ܘܒܬ ܗܘܝܐ ܐܘܪܚܐ ܩܐ ܕܝܘܟ. ܐܗܐ ܐܘܪܚܐ ܕܫܘܚܠܦ ܠܗ ܚܕ ܐܢܫܐ ܚܛܝܐ، ܚܕ ܐܢܫܐ ܕܝܗܘܐ ܣܢܝܢܐ، ܩܡ ܫܚܠܦܐ ܠܗ 180 درجة ܠܓܒܐ ܕܡܗܘܡܢܘܬܐ ܒܚܕ ܦܪܘܩܐ ܕܝܠܗ ܝܫܘܥ ܡܫܝܚܐ. ܡܢܕܝ ܕܩܘܡ ܠܗ ܓܘ ܐܘܪܚܐ ܠܫܡ، ممكن ܝܠܗ ܒܬ ܩܘܡ ܥܠ ܪܒܐ ܡܢܢ. ܘܐܢ ܐܗܐ ܡܢܕܝ ܠܐ ܩܘܡ ܥܠܢ، ܒܣ ܐܚܢܢ ܩܐ ܟܐܦܢ ܝܘܚ، ܩܐ ܟܐܦܢ ܝܘܚ ܡܫܚܘܕܐ ܠܐܘܢܓܠܝܘܢ ܕܡܪܢ ܝܫܘܥ ܡܫܝܚܐ. ܩܐ ܟܐܦܢ ܝܘܚ ܡܫܚܘܕܐ الإنجيل. ܩܐ ܟܐܦܢ ܝܘܚ ܡܫܚܘܕܐ the gospel of the Lord. ܗܢܐ ܘܕܝܢ ܒܬ ܒܩܪܚ ܝܐ ܪܒ، ܫܘܚܠܦܐ ܕܐܬܐ ܠܗ ܠܫܐܘܠ، ܐܝܬ ܡܘܡܟܢܘܬܐ ܩܕ ܐܗܐ ܫܘܚܠܦܐ ܒܬ ܐܬܐ ܐܠܝ ܘܐܠܘܟ ܘܐܠܟܝ؟ ܗܐ. ܐܢ ܗܡܢܚ ܒܕܗܘ ܕܩܪܝܢ ܝܠܗ، ܐܚܢܢ ܚܝܢ ܟܠܗ ܒܬ ܦܝܫܝ ܫܘܚܠܦܐ. ܩܐ ܒܘܬ ܕܐܗܐ، ܐܗܐ ܫܘܚܠܦܐ ܐܬܐ ܠܗ ܠܫܐܘܠ 2022 ܫܢ̈ܐ ܡܢ ܩܕܡ ܐܕܝܐ، ܘܐܕܝܘܡ ܗܪ ܗܘ ܝܫܘܥ ܝܠܗ. ܗܪ ܗܘ ܝܫܘܥ ܢܨܪܝܐ ܕܐܡܝܪܗ ܩܐ ܫܐܘܠ، ܐܢܐ ܝܘܢ ܝܫܘܥ ܢܨܪܝܐ، ܗܪ ܗܘ ܐܕܝܘܡ ܝܘܡܐ ܒܩܪܝܐ ܝܠܗ ܘܒܐܡܪܐ ܝܠܗ ܩܐ ܕܝܝ ܘܩܐ ܕܝܘܟܘܢ ܕܐܢܐ ܝܘܢ ܝܫܘܥ ܢܨܪܝܐ. ܐܝܟ ܕܫܘܚܠܦ ܠܝ ܚܝ̈ܐ ܕܫܐܘܠ، ܐܘܦ ܚܝ̈ܐ ܕܝܘܟ ܘܚܝ̈ܐ ܕܝܝ ܘܚܝ̈ܐ ܕܝܟܝ ܡܨܐ ܕܫܚܠܦ ܠܗܘܢ، ܐܢ ܣܦܚ ܠܗܘܢ ܚܝܢ ܒܐܝܕܐ ܕܦܪܘܩܐ ܕܝܠܗ ܝܫܘܥ ܡܫܝܚܐ. ܓܘ ܫܐܘܠ ܐܝܬ ܗܘܐ ܚܕ ܪܘܚܐ ܕܟܪܒܐ. ܓܘ ܫܐܘܠ ܐܝܬ ܗܘܐ ܚܕ ܪܘܚܐ ܕܣܢܝܬܐ. ܓܘ ܫܐܘܠ ܐܝܬ ܗܘܐ ܗܝ ܪܘܚܐ ܕحقد، ܣܢܝܬܐ ܠܓܒܐ ܕܢܨܪ̈ܝܐ، ܠܓܒܐ ܕܐܢܝ ܕܝܗܘܘ ܗܘܡܢܐ ܒܫܡܐ ܕܡܪܢ ܝܫܘܥ ܡܫܝܚܐ. ܘܐܝܡܢ ܕܝܗܘܐ ܒܣܢܝܐ ܩܐ ܟܪ̈ܣܛܝܢܐ، automatically ܒܣܢܝܐ ܝܗܘܐ ܩܐ ܕܗܘ ܕܫܡܗ ܝܠܗ ܝܫܘܥ ܢܨܪܝܐ. ܝܐ ܪܒ، ܐܢ ܐܚܢܢ ܐܡܪܚ، ܘܐܢ ܥܠܡܐ ܐܕܝܘܡ ܐܡܪ ܠܝܬܢ ܗܝ ܪܘܚܐ ܕܣܢܝܬܐ ܓܘ ܕܚܕܟܡܐ ܡܢ ܦܪ̈ܨܘܦܐ، ܗܡܘܢܐ ܝܘܢ ܩܕ ܕܓܘܠܐ ܝܢܐ. ܐܕܝܘܡ ܗܪ ܗܝ ܣܢܝܬܐ ܕܐܝܬ ܗܘܐ ܓܘ ܠܒܐ ܕܫܐܘܠ، ܐܝܬܢ ܓܘ ܪܒܐ ܡܢ ܐܢܫ̈ܐ ܕܠܐ ܝܢܐ ܟܪ̈ܣܛܝܢܐ، ܕܠܐ ܝܢܐ ܗܘܡܢܐ ܒܫܡܐ ܕܡܪܢ ܝܫܘܥ ܡܫܝܚܐ، ܒܣܢܝܐ ܝܢܐ ܩܐ ܟܪ̈ܣܛܝܢܐ، ܫܡܐ ܕܝܫܘܥ ܡܫܝܚܐ ܒܡܛܝܐ ܝܠܗ ܐܠܝܗܝ، ܐܝܟ ܕܐܢ ܦܝܫܐ ܝܢܐ ܡܘܩܕܐ ܡܢ ܓܘܗ، ܩܡܘܕܝ ܡܝܬܘܝܐ ܝܬܘܢ ܫܡܐ ܕܐܗܐ ܦܪܨܘܦܐ؟ ܩܡܘܕܝ ܡܝܬܘܝܐ ܝܬܘܢ ܫܡܐ ܕܐܗܐ ܦܪܨܘܦܐ؟ ܐܝܟ ܕܐܡܝܪܗܘܢ، ܕܡܐ ܕܐܗܐ ܐܢܫܐ ܡܝܬܘܝܐ ܝܬܘܢ ܥܠܢ ܓܘ أعمال الرسل. ܣܛܢܐ ܙܐ ܐܝܡܢ ܕܚܙܝ ܗܘܐ ܠܗ ܩܐ ܡܪܢ، ܝܪܩܝ ܗܘܐ ܘܛܫܝ ܗܘܐ ܓܢܗ، ܝܡܪܝ ܗܘܐ ܩܐ ܕܝܗ: ܩܡܘ ܐܬܐ ܠܘܟ ܡܢ ܩܕܡ ܙܒܢܐ ܩܕ ܓܢܓܪܬ ܠܢ؟ ܐܕܝܘܡ ܐܢܝ ܕܒܫܡܥܐ ܝܢܐ ܫܡܐ ܕܝܫܘܥ ܡܫܝܚܐ ܒܪܓܕܐ ܝܢܐ، ܒܪܓܕܐ ܝܢܐ، ܣܒܒ ܒܝܕܥܝܐ ܝܢܐ ܐܗܐ ܝܫܘܥ ܢܨܪܝܐ ܠܐ ܝܠܗ ܡܝܬܐ ܐܠܐ ܩܝܡܐ ܝܠܗ ܡܢ ܓܘ ܕܡܝ̈ܬܐ. ܩܝܡܐ ܝܠܗ ܡܢ ܓܘ ܕܡܝ̈ܬܐ، ܡܘܚܒ̈ܝ. ܩܨܬ ܠܐ ܝܠܗ ܦܪܩܐ ܬܡܐ ܩܕ ܦܝܫ ܠܗ ܩܛܝܠܐ، ܐܠܐ ܡܫܝܚܐ ܩܝܡ ܠܗ ܡܢ ܓܘ ܕܡܝ̈ܬܐ ܘܣܩ ܠܗ ܘܬܒ ܠܗ ܡܢ ܝܡܝܢܐ ܕܐܠܗܐ. ܘܐܕܝܘܡ ܗܘ ܝܠܗ ܕܐܡܪܐ ܝܠܗ ܩܐ ܦܘܠܘܣ ܫܠܝܚܐ، ܐܢܐ ܝܘܢ ܝܫܘܥ ܢܨܪܝܐ. ܘܗܝ ܪܘܚܐ ܕܣܢܝܬܐ ܕܐܝܬ ܗܘܐ ܓܘ ܫܐܘܠ، ܘܗܝ ܪܘܚܐ ܕܚܩܕ ܕܐܝܬ ܗܘܐ ܓܘ ܫܐܘܠ، ܘܗܝ ܪܘܚܐ ܕܠܛܝܢܬܐ ܕܥܝܢܐ ܕܐܝܬ ܗܘܐ ܒܫܐܘܠ، ܩܕ ܐܝܢܝ ܕܒܚܙܝܐ ܝܗܘܐ ܟܪ̈ܣܛܝܢܐ ܒܡܝܬܐ ܒܘܬ ܚܛܪ ܕܝܫܘܥ ܢܨܪܝܐ، ܝܠܗ ܐܘܦ ܓܘܢ، ܐܘܦ ܓܘܢ، ܐܝܡܢ ܕܐܚܢܢ ܠܝܬ ܠܢ ܗܝܡܢܘܬܐ ܫܪܝܪܬܐ ܒܡܪܢ ܝܫܘܥ ܡܫܝܚܐ، ܐܝܡܢ ܕܐܚܢܢ ܠܝܬ ܠܢ ܐܣܘܪܐ، علاقة، relationship ܫܪܝܪܬܐ ܒܡܪܢ ܝܫܘܥ ܡܫܝܚܐ، ܐܚܢܢ ܙܐ ܟܐ ܣܢܚ ܠܚܕ ܐܢܫܐ ܕܝܠܗ ܡܗܘܡܢܐ. ܐܚܢܢ ܟܐ ܒܚܠܚ ܒܚܕ ܐܢܫܐ ܕܒܩܪܝܐ ܝܠܗ ܟܬܒܐ ܩܕܝܫܐ. ܐܚܢܢ ܟܐ ܓܪܒܚ ܟܠ ܡܢܕܝܢ̈ܐ ܕܥܒܕܚ، ܐܝܡܢ ܕܚܙܚ ܐܗܐ ܐܢܫܐ ܝܠܗ ܝܘܡ ܩܐ ܝܘܡ ܩܪܒܘܢܐ ܠܓܒܐ ܕܐܠܗܐ، ܩܕ ܓܪܒܚ ܚܙܚ ܕܐܟܝ ܡܨܚ ܦܠܛܚ ܠܗ ܡܢ ܐܘܪܚܐ، ܕܐܟܝ ܓܪܒܚ ܡܪܚܩܚ ܠܗ ܡܢ ܚܘܒܐ ܕܝܫܘܥ ܢܨܪܝܐ. ܗܪ ܗܝ ܪܘܚܐ ܝܠܗ ܕܝܗܘܐ ܓܘ ܫܐܘܠ، ܝܠܗ ܓܘܢ ܐܝܡܢ ܕܝܘܚ ܪܚܩܐ ܡܢ ܐܠܗܐ. ܐܝܢܐ ܗܘ ܕܝܠܗ ܩܘܪܒܐ ܠܐܠܗܐ، ܡܢ ܡܢܝ ܒܬ ܙܕܥ؟ ܗܘ ܕܝܠܗ ܪܘܚܐ ܕܝܫܘܥ ܡܫܝܚܐ ܓܘܗ، ܡܢ ܡܢܝ ܒܬ ܙܕܥ؟ ܗܘ ܕܝܠܗ ܐܣܘܪܗ، ܚܘܒܗ، ܒܘܣܡܗ، ܐܟܠܬܗ، ܫܬܝܬܗ، ܝܠܗ ܟܠ ܡܢܕܝ ܓܘ ܟܬܒܐ ܩܕܝܫܐ، ܡܢ ܡܢܝ ܒܬ ܙܕܥ ܡܘܚܒ̈ܝ؟ ܡܢ ܡܢܝ ܒܬ ܙܕܥ؟ ܗܐ ܥܣܟܪ ܓܘܪܬܐ ܚܘܪܕܝܬܐ ܝܠܗ ܕܡܠܐܟ̈ܐ، ܚܘܪܕܝܬܐ ܝܠܗ ܩܐ ܙܕܝܥܐ ܕܡܪܝܐ. ܡܪܝܐ ܒܢܛܪܘܟ ܝܠܗ ܘܒܢܛܪܟܝ ܝܠܗ ܒܫܡܐ ܕܒܪܘܢܐ ܝܚܝܕܝܐ، ܡܪܢ ܝܫܘܥ ܡܫܝܚܐ. ܗܝ ܪܘܚܐ ܕܣܢܝܬܐ ܐܝܟ ܕܐܡܝܪܝ ܐܝܬ ܗܘܐ ܒܫܐܘܠ. ܐܝܢܐ ܡܨܚ ܕܫܚܠܦܚ؟ ܗܐ، ܡܨܚ ܕܫܚܠܦܚ ܐܘܦ ܐܚܢܢ، ܐܢ ܗܝ ܪܘܚܐ ܝܠܗ ܒܝܢ. ܗܘ ܕܫܘܚܠܦ ܠܗ ܩܐ ܫܐܘܠ ܡܨܐ ܫܚܠܦ ܩܐ ܕܝܝ. ܐܝܢܐ ܝܠܗ pivotal، ܐܝܟ ܕܐܡܪܚ، ܝܠܗ ܐܢܢܩܝܬܐ، ܝܠܗ ܐܠܨܝܬܐ ܩܕ ܐܡܪܢ، ܩܕ ܓܘ ܕܗܝ ܐܘܪܚܐ ܕܫܐܘܠ ܕܝܗܘܐ ܒܪܚܫܐ ܠܣܘܪܝܐ ܩܕ ܡܩܛܠ ܗܘܐ، ܓܪܓ ܝܕܥܚ ܚܕ ܡܢܕܝ ܪܒܐ ܐܢܢܩܝܐ ܝܠܗ ܬܡܐ ܩܕ ܦܪܡܝܚ ܠܗ. ܠܐ ܝܗܘܐ ܡܢܕܝܢ̈ܐ ܕܝܗܘܐ ܚܕܪ̈ܘܢܐ، ܕܝܗܘܐ ܒܪܝܐ، outside things. ܠܐ ܝܗܘܐ ܐܢ ܡܢܕܝܢ̈ܐ خارجية، ܠܐ ܝܗܘܐ circumstances، ܠܐ ܝܗܘܐ ܐܢ ܡܢܕܝܢ̈ܐ ܐܝܟܢܝܘܝܬ̈ܐ ܕܝܗܘܐ ܒܚܝܐ ܘܚܘܪܕܝܐ ܩܐ ܫܐܘܠ ܘܩܐ ܐܚܪ̈ܢܐ ܘܩܐ ܕܝܝ ܘܩܐ ܕܝܘܟܘܢ، ܩܕ ܐܢܝ ܡܘܝܐ ܠܗܘܢ ܫܘܚܠܦܐ ܠܫܐܘܠ. ܐܠܐ ܠܐ، ܐܠܐ ܝܗܘܐ ܫܚܠܦܬܐ ܕܫܐܘܠ ܡܢ ܓܘܝܗܝ. ܗܢܐ ܘܕܝܢ ܐܝܡܢ ܕܫܡܥ ܠܗ ܐܢܐ ܝܘܢ ܝܫܘܥ ܢܨܪܝܐ، ܗܘܡܢ ܠܗ ܒܝܗ. So ܠܐ ܝܗܘܐ ܐܢ ܡܢܕܝܢ̈ܐ ܕܝܗܘܐ ܚܕܪ̈ܘܢܐ ܕܫܐܘܠ ܩܕ ܐܢܝ ܫܘܚܠܦ ܠܗܘܢ ܚܝ̈ܐ ܕܝܗ، ܐܠܐ ܡܢܕܝ ܓܘܝܐ. ܣܒܒ ܐܠܗܐ ܟܐ ܥܡܪ ܓܘ ܠܒܐ ܕܒܪܢܫܐ، ܐܠܗܐ ܠܐ ܓܫܩ ܓܘ ܦܪܨܘܦܐ ܕܒܪܢܫܐ. ܐܠܗܐ ܟܐ ܥܡܪ ܓܘ ܠܒܐ، ܟܐ ܥܒܪ، ܟܐ ܫܪܐ ܓܘ ܠܒܐ ܕܒܪܢܫܐ، ܟܐ ܫܚܠܦ ܠܗ ܒܪܢܫܐ ܡܢ كيان فاسد، ܡܢ طبيعة فاسدة، ܡܢ corrupted nature، ܟܐ ܫܚܠܦ ܠܗ ܒܪܢܫܐ ܩܕ ܥܒܕ ܠܗ ܡܢ ܠܐ ܨܝܡܢܐ ܠܨܝܡܢܐ، ܡܢ ܠܐ ܡܨܠܝܢܐ ܠܨܠܝܢܐ، ܟܐ ܫܚܠܦ ܠܗܘܢ ܚܝܘܗ ܡܢ ܡܝܬܐ، ܟܐ ܝܗܒܠ ܠܗ ܚܝ̈ܐ، ܐܝܟ ܕܐܡܝܪܗ ܩܐ ܕܐܗܐ ܒܪܘܢܐ ܐܣܘܛܐ، ܐܗܐ ܒܪܘܢܝ ܡܝܬܐ ܝܗܘܐ ܘܚܝܐ ܠܗ. ܐܢܐ ܘܐܢܬ ܘܐܢܬ ܕܝܘܬ ܒܫܡܥܝ، ܟܡܐ ܕܝܘܚ ܪܚܩܐ ܡܢ ܡܪܢ ܝܫܘܥ ܡܫܝܚܐ، ܐܚܢܢ ܡܝܬܐ ܝܘܚ ܐܘܦܢ ܝܘܚ ܚܝ̈ܐ. ܐܝܢܐ ܐܝܡܢ ܕܕܥܪܚ ܠܓܒܐ ܕܐܠܗܐ، ܚܝ̈ܢ ܡܫܝܚܐ ܟܐ ܫܚܠܦ ܠܗܘܢ، ܟܐ ܝܗܒܠ ܠܢ طبيعة ܚܕܬܐ، ܟܐ ܒܪܐ ܒܝܢ ܒܪܝܬܐ ܚܕܬܐ، ܐܝܟ ܕܐܡܝܪܗ ܩܐ ܕܝܢ ܦܘܠܘܣ ܫܠܝܚܐ ܓܘ ܐܓܪܬܗ ܬܪܝ ܕܝܠܗ ܒܟܬܒܐ ܓܘ ܩܘܪ̈ܢܬܝܐ ܩܦܠܐܘܢ ܕ5، ܩܕ ܒܐܡܪܐ ܝܠܗ ܟܠ ܡܢܝ ܕܒܡܫܝܚܐ ܝܠܗ، ܝܠܗ ܒܪܝܬܐ ܚܕܬܐ. ܫܘܠܐ ܥܬܝܩܐ ܥܒܪܘܢ، ܗܐ ܟܠ ܡܢܕܝ ܗܘܐ ܠܗ ܚܕܬܐ. ܒܥܝܬ ܡܫܝܚܐ ܕܫܚܠܦ ܠܘܟ، ܒܥܝܬ ܕܡܫܝܚܐ ܡܫܚܠܦ ܠܟ، ܕܝܗܒܠ ܠܟ ܚܕܘܬܐ، ܕܝܗܒܠ ܠܟ rejoice، ܩܕ ܡܢ ܕܗܝ ܐܚܘܠ ܕܝܘܬ ܒܚܝܐ ܓܘܗ، ܓܘ ܕܗܝ ܐܚܘܠ ܕܝܘܬ ܣܩܝܕܐ ܓܘܗ، ܡܢ ܓܘ ܕܐܗܐ ܥܠܡܐ ܕܝܠܗ ܡܣܩܘܕܘܟ، ܡܢ ܐܢܫܘܟ، ܡܢ ܚܙܡܢܘܟ، ܡܢ ܒܢܝ̈ ܒܝܬܘܟ، ܒܥܝܬ ܚܝܘܟ ܫܚܠܦܝ، ܠܝܬ ܠܘܟ ܟܪܐ. ܘܠܝܬ ܠܟܝ ܟܪܐ، ܘܠܐ ܐܢܐ ܙܐ ܐܝܬ ܠܝ ܟܪܐ ܘܠܐ ܦܘܪܩܢܐ، ܫܒܘܩ ܡܢ ܒܚܕ ܦܪܨܘܦܐ ܕܝܠܗ ܝܫܘܥ ܡܫܝܚܐ ܒܪܘܢܐ ܕܐܠܗܐ ܚܝܐ، ܕܝܠܗ ܣܝܩܐ ܘܝܬܝܒܐ ܠܫܡܝܐ، ܘܡܢ ܬܡܐ ܓܫܘܩܐ ܝܠܗ ܒܝܘܟ ܘܒܝܟܝ ܘܒܝܝ. ܒܣܦܪܐ ܝܠܗ ܩܕ ܕܥܪܚ، ܡܘܚܒ̈ܝ. So ܠܐ ܝܗܘܐ ܗܘ ܡܢܕܝ ܕܫܘܚܠܦ ܠܗ ܦܘܠܘܣ ܝܗܘܐ ܐܚܘܠܬ̈ܐ. ܐܚܢܢ ܪܒܐ ܓܗ̈ܐ ܕܒܩܚ ܚܓܬ̈ܐ. ܡܘ ܥܒܕܢ؟ ܠܐ ܡܨܝܐ ܕܕܥܪܢ ܟܒܐ ܕܐܠܗܐ، ܐܢܫܐ ܒܚܙܝܐ ܡܘܕܝ ܒܘܣܡܐ ܝܠܗ ܓܘ ܕܐܗܐ ܕܘܢܝܐ. ܒܚܙܝܐ ܦܠܢ ܐܢܐ ܠܝܬ ܗܘܐ ܠܝ ܗܝܟ ܡܢܕܝ، ܐܕܝܐ ܕܘܠܗ ܦܠܚ ܠܝ ܘܛܘܪܣ ܠܝ ܙܘܙ̈ܐ، ܡܘܕܝ ܐܠܗܐ، ܡܘܕܝ ܡܢܕܝ. ܐܢܐ ܕܘܢ ܒܚܝܐ ܓܘ ܒܘܣܡܐ ܘܐܟܠܬܐ ܘܫܬܝܬܐ. ܕܥܪܢ، ܕܥܪܢ، ܕܫܘܩܘܢ ܝܠܝ، ܒܕܥܪܢ ܠܓܒܐ ܕܡܫܝܚܐ. ܗܪ ܡܛܝ ܠܝ 70، 80 ܫܢ̈ܐ، ܒܕܥܪܢ ܐܦ ܐܢܐ ܚܕܟܡܐ ܡܚܢ ܓܘ ܨܕܪܝ ܘܐܠܗܐ ܦܚܠ ܠܝ. ܐܝܢܐ ܠܐ ܝܘܚ ܒܝܕܥܝܐ ܩܕ ܓܘ ܟܬܒܐ ܩܕܝܫܐ ܓܘ ܡܬܠ̈ܐ، ܓܘ أمثال، Proverbs، ܫܠܝܡܘܢ ܡܠܟܐ ܡܠܘܦܐ ܝܠܗ ܩܐ ܕܝܢ، ܒܐܡܪܐ ܝܠܗ ܕܟܘܪܗ ܡܪܝܐ ܒܓܘܢܩܘܬܘܟ. ܕܟܘܪܗ ܡܪܝܐ ܒܓܘܢܩܘܬܘܟ. ܓܘ ܓܘܢܩܘܬܘܟ ܕܟܘܪܗ ܠܡܪܝܐ، ܠܐ ܓܘ ܕܐܢܝ ܥܕܢܬ̈ܐ ܐܚܪ̈ܝܐ، ܡܘܚܒ̈ܝ. So ܐܕܝܘܡ ܒܫܡܥܐ ܝܘܚ ܒܣ ܕܐܢܝ ܐܚܘܠܬ̈ܐ، ܐܝܟܢܝܘܝܬ̈ܐ، circumstances ܕܝܢܐ ܚܕܪ̈ܘܢܐ ܕܝܢ. ܒܫܡܥܐ ܝܘܚ ܒܣ ܕܦܠܫ̈ܐ، ܒܫܡܥܐ ܝܘܚ ܒܣ ܕܟܦܢ̈ܐ، ܒܫܡܥܐ ܝܘܚ ܒܣ ܕܐܚܘܠܬ̈ܐ ܦܪ̈ܝܫܐ ܦܪ̈ܝܫܐ. ܟܠ ܐܢܝ ܡܢܕܝܢ̈ܐ ܕܩܘܘܡܐ ܝܢܐ ܥܠ ܓܢܣܐ ܕܒܪܢܫܐ. ܓܘܪܐ ܘܒܟܬܐ ܒܫܒܩܐ، ܪܫ ܗܝܟ ܡܢܕܝ ܒܫܒܩܐ ܥܘܕܠܐ. ܐܝܢܐ ܒܥܝܢ ܕܐܡܪܢ، ܒܥܝܢ ܩܕ ܡܕܥܝܢ، ܡܘܚܒ̈ܝ، ܩܕ ܐܘܢܓܠܝܘܢ، ܡܫܚܕܬܐ، ܝܢ the gospel، إنجيل، ܠܐ ܝܠܗ ܐܬܝܐ ܘܠܐ ܫܚܠܦ ܠܐܚܘܠܬ̈ܐ ܒܪܝܐ ܕܒܪܢܫܐ، ܐܠܐ ܟܐ ܫܚܠܦ ܠܡܢܕܝܢ̈ܐ ܕܝܢܐ ܓܘܢ، ܓܘܢ ܟܐ ܫܚܠܦ. ܡܫܝܚܐ ܟܐ ܫܚܠܦ ܒܕܡܗ ܙܟܝܐ ܠطبيعة ܕܝܠܗ ܓܘܢ، ܗܝ طبيعة ܕܝܠܗ فاسدة. Gospel، إنجيل، ܡܫܚܕܬܐ ܠܐ ܝܠܗ ܐܬܝܬܐ ܩܕ ܡܫܝܚܐ ܐܬܐ ܠܗ ܩܕ ܫܚܠܦ ܠܐܚܘܠܬ̈ܐ ܕܩܡ ܬܪܥܐ. ܐܝܟ ܕܐܡܪܢ، ܦܠܫ̈ܐ، ܟܦܢ̈ܐ، ܡܘܬܢ̈ܐ، ܪ̈ܘܕܢܐ، ܡܢܕܝܢ̈ܐ، ܐܢܝ ܟܠܗ ܒܬ ܗܘܝ. ܐܝܢܐ ܡܫܝܚܐ ܐܬܐ ܠܗ ܩܕ ܫܚܠܦ ܠܚܝ̈ܐ ܕܝܘܟ. ܡܢ ܓܘܝ ܩܕ ܫܚܠܦ ܠܘܟ، ܩܕ ܝܗܒܠ ܠܘܟ طبيعة ܚܕܬܐ، ܩܕ ܗܘܝ ܠܘܟ ܥܡ ܕܡܪܢ، ܗܘܬ ܝܪܘܬܐ ܕܡܠܟܘܬܐ ܕܫܡܝܐ. So ܒܕܡܗ ܙܟܝܐ ܐܚܢܢ ܒܬ ܦܝܫܚ ܚܘܠܠܐ ܘܡܬܘܡܙܐ ܘܡܕܘܟܝܐ، ܩܕ ܗܘܝ ܠܢ ܦܘܪܩܢܐ وخلاص ܒܫܡܗ ܩܕܝܫܐ. ܓܘ ܕܐܝܢ ܐܚܢܢ ܒܝܕܥܝܐ ܝܘܚ ܩܕ ܐܝܟ ܩܪܐ ܠܝ ܩܐ ܕܝܘܟܘܢ، ܦܘܠܘܣ ܕܘܠܗ ܒܪܚܫܐ ܠܕܪܡܣܘܩ ܓܘ ܕܐܝܐ ܐܘܪܚܐ، ܡܢ ܢܓܣܬܢ ܠܘܓܠܓ ܠܗ ܥܠܘܗ ܚܕ ܒܗܪܐ، ܚܕ ܒܗܪܐ ܕܝܗܘܐ ܠܥܠ ܙܐ ܡܢ ܫܡܫܐ ܒܓܢܗ. ܦܘܠܘܣ ܫܠܝܚܐ، ܝܥܢܝ ܗܝܓܗ ܫܐܘܠ، ܐܝܡܢ ܕܒܚܙܝܐ ܝܠܗ ܐܗܐ ܡܢܕܝ ܒܐܡܪܐ ܢܦܠ ܠܗ، ܒܐܡܪܐ ܝܠܗ ܢܦܠ ܠܗ ܥܠ ܐܪܥܐ ܓܘ ܓܪܓܐ ܕ4، ܘܫܡܥ ܠܗ ܩܠܐ ܒܐܡܪܐ: ܫܐܘܠ، ܫܐܘܠ، ܩܡܘܕܝ ܟܡܘܪܐ ܝܘܬ؟ ܗܠܒܬ ܫܐܘܠ ܒܬ ܢܦܠ ܥܠ ܐܪܥܐ. ܐܝܡܢ ܕܡܢ ܢܓܣܬܢ ܚܙܐ ܠܗ ܠܕܐܗܐ ܚܕ ܒܗܪܐ ܕܝܠܗ ܒܐܡܪܐ ܝܘܢ، ܐܘܦ ܫܡܫܐ ܬܠܩ ܠܗ ܡܢ ܩܡ ܒܗܪܐ ܕܝܗ. ܐܗܐ ܡܪܢ ܘܦܪܘܩܢ ܝܫܘܥ ܡܫܝܚܐ ܝܠܗ، ܐܝܢܝ ܕܥܠ ܙܩܝܦܐ ܚܫܟܐ ܗܘܐ ܠܗ، ܐܝܢܐ ܐܕܝܘܡ ܒܩܝܡܬܗ ܡܢ ܓܘ ܕܡܝ̈ܬܐ ܘܬܝܒܬܗ ܡܢ ܝܡܝܢܐ ܕܐܠܗܐ، ܫܡܫܐ ܙܐ ܠܐ ܝܠܗ ܡܨܝܐ ܕܟܠܝܐ ܩܡ ܒܗܪܐ ܕܝܗ. ܗܘ ܒܗܪܐ ܙܪܩ ܠܗ ܥܠ ܫܐܘܠ. ܗܘ ܒܗܪܐ ܢܦܠ ܠܗ ܥܠ ܐܪܥܐ ܫܐܘܠ. ܨܠܐ ܠܗ ܡܢ ܕܗܘ ܣܘܣܐ ܒܠܟܐ ܕܝܗܘܐ ܝܬܝܒܐ ܒܪܝܫܗ. ܗܕܟܐ ܝܠܗ ܐܝܡܢ ܕܒܗܪܐ ܕܝܫܘܥ ܡܫܝܚܐ ܡܚܐ ܥܠܘܟ ܘܥܠܝ ܘܥܠܟܝ ܐܝܡܢ ܕܩܝܬ ܒܝܢ. ܝܨܠܚ ܡܢ كبرياء ܕܝܢ، ܡܢ ܪܡܘܬܐ ܕܝܢ، ܡܢ ܣܢܝܬܐ ܕܐܝܬ ܗܘܐ ܓܘ ܫܐܘܠ، ܡܢ حقد ܕܐܝܬ ܗܘܐ ܓܘ ܫܐܘܠ، ܡܢ ܕܗܘ ܬܚܡܢܬܐ ܒܝܫܬܐ ܕܐܝܬ ܗܘܐ ܓܘ ܬܚܡܢܬܐ ܕܫܐܘܠ ܩܐ ܒܘܬ ܩܛܠܐ ܘܟܡܪܬܐ ܘܪܓܡܬܐ ܐܝܟ ܕܝܢܐ إرهابيين ܐܕܝܘܡ. ܟܐ ܡܨܠܝ ܠܢ ܗܘ ܒܗܪܐ ܕܡܫܝܚܐ ܡܢ ܪܡܘܬܢ، ܩܕ ܝܕܥܚ ܒܓܢܢ ܐܚܢܢ ܗܝܟ ܡܢܕܝ ܠܐ ܝܘܚ ܡܢ ܩܕܡ ܕܗܘ ܒܗܪܐ ܩܕܝܫܐ ܕܡܪܢ ܝܫܘܥ ܡܫܝܚܐ. ܢܦܠ ܠܗ ܥܠ ܐܪܥܐ، ܘܠܐ ܐܚܟܝ ܢܦܠ ܠܗ ܥܠ ܐܪܥܐ ܫܐܘܠ، ܣܒܒ ܫܘܪܐ ܠܗ ܒܪܓܕܐ ܫܐܘܠ، ܒܙܕܥܐ ܝܠܗ. ܬܚܡܢܘܢ ܐܢܐ ܘܐܚܬܘܢ، ܐܝܡܢ ܕܫܐܘܠ ܐܗܐ ܒܗܪܐ ܙܪܩ ܠܗ ܥܠܘܗ، ܡܘܕܝ ܩܘܡ ܠܗ ܠܫܐܘܠ؟ ܡܘܕܝ ܩܘܡ ܠܗ؟ ܝܥܢܝ ܓܘ ܙܕܘܥܬܐ ܝܠܗ، ܠܐ ܝܠܗ ܒܝܕܥܝܐ ܡܘܕܝ ܝܠܗ ܒܪܝܐ. ܘܒܝܕܥܝܐ ܝܘܚ ܩܕ ܗܘܐ ܠܗ ܣܡܝܐ ܩܐ ܬܠܬܐ ܝܘܡܢ̈ܐ. ܬܠܬܐ ܝܘܡܢ̈ܐ ܥܝܢܘܗܝ ܕܒܝܪ ܠܗܘܢ. ܩܡ ܕܒܪ ܠܗܘܢ ܡܪܝܐ ܝܫܘܥ ܡܫܝܚܐ ܥܝܢܐ ܕܫܐܘܠ ܡܢ ܕܗܝ حقد ܘܡܢ ܕܗܝ ܣܢܝܬܐ ܘܡܢ ܕܗܝ ܕܝܗܘܐ ܛܡܝܪܐ ܓܘ شريعة، ܓܘ ܕܗܝ شريعة ܕܝܗܘܐ ܕܒܝܩܐ ܒܠܒܐ ܕܓܢܗ ܩܕ ܗܝ شريعة، ܗܝ law، ܗܝ شرع ܕܠܐ ܡܨܝܐ ܕܝܗܒܐ ܗܘܐ ܦܘܪܩܢܐ ܩܐ ܚܝ̈ܐ ܕܦܘܠܘܣ ܫܠܝܚܐ. ܩܡ ܡܣܡܝ ܠܗ ܡܢ ܕܗܝ شريعة ܘܩܡ ܦܬܚ ܠܗܘܢ ܥܝܢܘܗܝ ܓܘ ܒܗܪܐ ܕܐܘܢܓܠܝܘܢ. ܗܕܟܐ ܒܬ ܥܒܕ ܡܪܝܐ ܩܐ ܟܠܗ ܛܝܦ̈ܐ. ܐܘܦ ܩܐ ܡܫܠܡܢ̈ܐ، ܠܐ ܥܓܒܝܬܘܢ ܐܕܝܘܡ ܪܒܐ ܡܢܝܗܝ ܒܙܪܩܐ ܝܠܗ ܥܠܝܗܝ ܒܗܪܐ ܕܡܫܝܚܐ، ܩܕ ܒܣܡܝܐ ܝܢܐ ܡܢ ܕܗܝ ܝܘܠܦܢܐ ܕܝܢܐ ܝܠܝܦܗ ܘܒܕܝܪܐ ܝܢܐ ܠܓܒܐ ܕܐܠܗܐ ܚܝܐ ܒܦܪܨܘܦܐ ܕܝܫܘܥ ܡܫܝܚܐ. ܡܪܝܐ ܗܕܟܐ ܒܬ ܦܠܚܐ ܝܠܗ ܘܒܬ ܦܠܚ ܐܘܦ ܓܘ ܒܢܝ̈ ܝܣܪܝܠ. ܐܝܢܝ ܕܐܚܢܢ ܐܝܬܠܢ ܪܒܐ حقد ܐܠܝܗܝ، ܐܝܢܐ ܒܬ ܚܙܚ ܪܒܐ ܡܢܝܗܝ ܒܙܒܢ̈ܐ ܐܚܪ̈ܝܐ ܒܗܪܐ ܕܝܫܘܥ ܒܬ ܡܚܐ ܥܠܝܗܝ ܩܕ ܒܬ ܕܥܪܝ ܡܢ ܐܘܪܚܝܗܝ. 10 ܫܒܛ̈ܐ ܕܒܢܝ̈ ܝܣܪܝܠ ܕܝܢܐ ܛܠܝܩ̈ܐ، ܐܝܢܝ ܕܝܢܐ ܓܘ ܐܫܘܪ، ܕܝܢܐ ܓܘ ܢܝܢܘܐ، ܘܚܕܪ̈ܘܢܐ ܕܝܗ، ܟܠܗ ܐܢܝ ܒܬ ܕܥܪܝ ܠܒܗܪܐ ܕܝܫܘܥ ܡܫܝܚܐ. ܚܕ ܣܗܡܐ ܡܢܝܗܝ ܪܒܐ ܓܘܪܐ ܒܬ ܕܥܪ، ܒܬ ܗܡܢܝ ܒܦܪܘܩܐ ܝܫܘܥ ܡܫܝܚܐ. So ܫܐܘܠ ܢܦܠ ܠܗ ܡܢ ܕܗܝ ܣܡܝܘܬܐ، ܩܡ ܗܘܝ ܠܗ ܣܡܝܘܬܐ، ܦܪܩ ܠܗ ܐܚܪܢܐ، ܣܡܝ ܠܗ. ܗܝ شريعة ܝܠܗ ܕܡܣܡܝܐ ܠܗܘܢ ܥܝܢܐ ܕܒܪܢܫܐ. ܐܘܦ ܐܢܐ ܘܐܢܬ ܐܝܡܢ ܒܚܝܐ ܝܘܚ ܓܘ تقاليد، ܐܝܡܢ ܒܚܝܐ ܝܘܚ ܕܒܝܩܐ ܝܘܚ ܒܓܢܢ، ܐܘܦܢ ܝܘܚ ܒܫܡܐ ܟܪܣܛܝܢܐ، ܕܒܝܩܐ ܝܘܚ ܩܠܦܐ ܐܚܟܝ، ܐܠܐ جوهر، ܐܘܣܝܐ، essence ܕܗܝܡܢܘܬܐ ܪܘܦܘܚ، ܕܝܠܗ كتاب المقدس ܕܝܠܗ ܒܐܝܕܬܢ، ܐܢ ܐܗܐ ܪܘܦܘܚ، ܡܘܬܒܘܚ ܠܚܕܐ ܦܬܐ، ܕܒܝܩܐ ܝܘܚ ܐܚܟܝ ܡܘ ܐܡܝܪܗ ܒܒܝ، ܡܘ ܐܡܝܪܗ ܣܒܝ، ܡܘ ܐܡܝܪܗ ܣܒܬܝ، ܕܒܝܩܐ ܝܘܚ ܒܕܐܢܝ ܡܢܕܝܢ̈ܐ ܕܝܢܐ ܗܘܝܐ ܒܘܫ ܓܘܪ̈ܐ ܩܐ ܕܝܢ ܡܢ ܗܡܙܡܢ ܕܐܠܗܐ، ܐܘܦ ܐܚܢܢ ܝܘܚ ܣܡܝ̈ܐ ܡܘܚܒ̈ܝ. ܓܪܓ ܥܝܢܢ ܗܘܝ ܣܡܝ̈ܐ ܩܕ ܡܪܢ ܦܬܚ ܠܗܘܢ ܓܘ ܒܗܪܐ ܕܐܘܢܓܠܝܘܢ ܘܓܘ ܗܡܙܡܢ̈ܐ ܕܝܗ، ܓܘ ܟܬܒܐ ܩܕܝܫܐ، ܐܝܢܝ ܕܓܢܗ ܡܪܢ ܒܦܘܡܗ ܩܕܝܫܐ ܐܡܝܪܗ: ܫܡܝܐ ܘܐܪܥܐ ܒܬ ܥܒܪܝ ܘܒܬ ܬܠܩܝ، ܐܝܢܐ ܗܡܙܡܢܝ ܠܐ ܥܒܪܝ. ܐܚܢܢ ܗܡܙܡܢ ܕܐܠܗܐ ܫܒܝܩܐ ܝܘܚ، ܪܒܐ ܡܢܢ. ܘܕܒܝܩܐ ܝܘܚ ܒܩܠܦܐ، ܕܒܝܩܐ ܝܘܚ ܒܥܕܬ̈ܐ، ܕܒܝܩܐ ܝܘܚ ܒtraditions، ܐܝܢܝ ܕܐܚܢܢ ܐܢܝ تقاليد ܠܐ ܗܝܪܝ ܠܢ ܘܠܐ ܦܪܩܝ ܠܢ. ܚܝܦܢ ܐܢܐ ܒܝܘܡܐ ܕܬܠܬܒܫܒܐ ܝܢ ܠܐ ܚܝܦܢ؟ ܚܝܦܢ ܒܝܘܡܐ ܕܚܕܒܫܒܐ ܝܢ ܠܐ ܚܝܦܢ؟ ܠܐ ܫܩܠܬ ܚܡܛܐ ܒܝܘܡܐ ܕܬܠܬܒܫܒܐ ܚܝܛܬ، ܘܠܐ ܒܝܘܡܐ ܕܐܪܒܥܒܫܒܐ ܚܝܛܚ. ܚܙܘܪܐ ܓܢܗ ܠܡܝ̈ܐ ܠܐ ܝܠܗ ܡܚܝܘ. ܐܝ ܐܚܢܢ ܐܝܟ ܕܐܡܪ ܪܒܐ ܓܗ̈ܐ، ܡܘܕܝ علاقة ܐܝܬ ܠܗ ܟܪܣܛܝܢܘܬܐ ܒܚܙܘܪܐ؟ ܡܘܕܝ ܨܘܪܐ ܐܝܬܢ علاقة ܐܢܐ ܚܕ ܟܪܣܛܝܢܐ ܝܘܢ ܒܚܙܘܪܐ؟ ܐܢ ܦܠܢ ܥܕܢܐ ܚܕ ܒܪܬܐ ܝܠܗ ܓܘ ܦܠܢ ܥܕܢܐ ܕܝܪܚܐ، ܠܐ ܗܘܝܐ ܕܐܙܠܐ ܩܪܒܐ ܩܘܪܒܢܐ. ܦܠܘܛܐ قوانين ܩܐ ܓܢܗ، ܕܠܐ ܚܒܪܐ ܕܥܕܬܐ، ܥܕܬܐ ܗܝܟ ܥܕܢܐ ܠܐ ܝܠܗ ܡܘܟܠܝܬܐ. ܐܝܡܢ ܕܒܥܝܐ ܐܬܝܐ ܚܕ ܢܩܒܐ، ܐܝܟ ܕܪܒܐ ܓܗ̈ܐ ܐܡܝܪܢ، ܡܨܝܐ ܕܐܬܝܐ ܩܪܒܐ ܩܘܪܒܢܐ. ܚܕܐ ܒܟܬܐ ܒܚܙܝܐ ܝܘܚ ܓܘ ܐܘܢܓܠܝܘܢ ܕܡܬܝ 12 ܫܢ̈ܐ ܕܡܗ ܟܐ ܓܪܝ ܗܘܐ. ܐܬܐ ܠܗ ܡܢ ܢܓܣܬܢ ܡܢ ܒܬܪ ܚܨܐ ܕܡܪܢ ܝܫܘܥ ܡܫܝܚܐ، ܘܠܐ ܟܠܝ ܠܗ ܩܡ ܦܬܗ، ܐܠܐ ܡܢ ܒܬܪ ܚܨܗ ܐܚܟܝ ܕܩܪܐ ܒܓܘܒܐ ܕܝܗ، ܒܣܡ ܠܗ ܡܢ ܡܪܥܐ ܕܝܗ. ܐܝܢܝ ܕܠܘܩܐ ܒܟܬܒܐ ܝܠܗ ܩܐ ܕܝܢ ܒܐܡܪܐ ܟܠܗ ܙܘܙ̈ܗ ܝܗܒܠܬܐ ܝܗܘܐ ܩܐ ܐܣܘܬܐ، ܩܐ ܕܘܟܬܘܪ̈ܐ، ܠܐ ܝܗܘܐ ܒܣܡܬܐ. ܣܒܒ ܐܝܬܢ ܚܕ ܒܣܡ ܘܐܚܟܝ ܕܝܠܗ ܝܫܘܥ ܡܫܝܚܐ. ܒܬ ܒܣܡ ܩܐ ܕܝܝ ܘܩܐ ܕܝܘܟ ܘܩܐ ܕܝܟܝ ܡܢ تقاليد ܘܡܢ traditions ܕܝܘܚ ܕܒܝܩܐ ܒܝܗ، ܡܘܚܒ̈ܝ، ܘܫܒܝܩܐ ܠܗܡܙܡܢ ܕܐܠܗܐ. ܐܝܟ ܕܐܡܝܪܝ، ܠܐ ܚܝܦܬ ܝܘܡܐ ܕܚܕܒܫܒܐ، ܠܐ ܚܝܦܬ ܝܘܡܐ ܕܬܠܬܒܫܒܐ، ܘܠܐ ܚܝܦܬ ܠܡܕܡܘ. ܘܬܪܥܣܪܬܐ ܚܕܟܡܐ ܡܢܗ ܒܠܟܐ ܗܠ ܐܕܝܐ، ܝܥܢܝ ܡܢ ܥܐܕܐ ܕܡܘܠܕܐ ܗܠ ܒܕܢܚܐ ܠܐ ܨܚܝ ܥܐܕܐ. ܓܘ ܡܘܕ ܙܒܢܐ ܝܘܚ ܒܚܝܐ ܐܕܝܘܡ؟ ܡܘܕ ܙܒܢܐ ܝܘܚ ܒܚܝܐ ܕܚܕ ܐܢܫܐ ܚܕ ܝܘܡܐ ܠܐ ܝܠܗ ܒܨܚܝܐ ܘܠܐ ܪܝܚܐ ܕܛܬܐ ܒܐܬܝܐ ܡܢܗ. ܒܣ ܚܕ ܐܢܫܐ imagine، ܬܚܡܢܚ ܚܕ ܐܢܫܐ 12 ܝܘܡܢ̈ܐ ܠܐ ܚܝܐ. ܡܢܝ ܡܨܐ ܟܠܐ ܟܣ ܕܐܗܐ ܦܪܨܘܦܐ؟ ܐܢܝ ܒܕܒܩܐ ܝܘܢ ܕܝܢܐ ܡܣܦܝܢܘܝܬ̈ܐ، ܐܝܢܐ ܗܘ ܡܢܕܝ ܕܝܠܗ ܗܡܙܡܢ ܕܐܠܗܐ، ܕܝܠܗ كلمة الله، ܕܒܝܗ ܐܚܟܝ ܐܝܬܢ ܚܝ̈ܐ، ܐܝܢ ܡܘܢܫܝܐ ܪܘܦܘܢ ܚܕܐ ܦܬܐ. ܐܕܝܘܡ ܐܝܟ ܕܐܡܝܪܝ، ܡܫܚܕܬܐ، إنجيل، ܟܐ ܫܚܠܦ ܠܚܝ̈ܐ ܕܒܪܢܫܐ، ܟܐ ܫܚܠܦ ܠܗܘܢ ܟܠܗ. ܚܪܬܐ، ܐܝܟ ܕܐܡܝܪܝ، ܐܝܡܢ ܫܐܘܠ ܒܢܦܠܐ ܝܠܗ ܥܠ ܐܪܥܐ ܡܢ ܕܗܘ كبرياء ܕܝܗ، ܘܐܝܢܝ ܕܐܚܢܢ ܙܐ ܓܪܓ ܨܠܚ ܡܢ ܕܗܘ كبرياء ܕܝܢ، ܩܕ ܦܝܫܚ ܡܘܪܡܐ ܒܐܠܗܢ. ܫܐܘܠ ܓܘ ܕܐܝܢ ܘܢܦܝܠܐ ܥܠ ܐܪܥܐ ܘܗܡܘܢܐ ܝܗܘܐ ܪܫܗ ܠܫܡܝܐ، ܠܐ ܝܠܗ ܡܪܘܡܐ. ܣܒܒ ܫܐܘܠ ܒܝܕܥܝܐ ܝܠܗ ܚܕ ܡܢܕܝ ܕܝܠܗ ܩܘܘܡܐ، ܗܘ ܡܢܕܝ ܕܝܠܗ ܩܘܘܡܐ ܐܠܗ ܗܕܝܐ، ܗܝܟ ܥܕܢܐ ܫܐܘܠ ܓܘ ܚܝܘܗ، ܓܘ ܟܠܗ ܚܝܘܗ ܕܝܠܗ ܚܝܘܗ ܐܝܟ ܚܕ ܦܪܝܫܝܐ، ܐܝܟ ܚܕ Pharisee، ܚܕ ܕܐܢܝ Pharisees، ܓܘ ܚܝܘܗ ܗܕܟܐ ܡܢܕܝ ܠܐ ܝܠܗ ܚܙܝܐ ܫܐܘܠ. ܡܘܕܝ ܝܠܗ ܩܘܘܡܐ ܗܕܝܐ؟ ܫܐܘܠ ܩܐ ܓܢܗ ܒܩܘܪܐ ܝܠܗ، ܡܘܕܝ ܝܠܗ ܩܘܘܡܐ ܗܕܝܐ؟ ܓܘ ܕܐܝܢ ܫܐܘܠ ܓܘ ܕܗܝ ܙܕܘܥܬܐ ܡܩܘܚܐ ܝܠܗ، ܒܐܡܪܐ ܝܠܗ: ܠܐ، ܡܚܠܝܬܐ، ܓܘ ܕܐܝܢ ܐܝܡܢ ܫܐܘܠ ܒܢܦܠܐ ܝܠܗ، ܒܫܡܥܐ ܝܠܗ ܩܠܐ، ܒܐܬܝܐ ܝܠܗ ܩܐ ܕܝܗ ܡܢ ܫܡܝܐ: ܫܐܘܠ، ܫܐܘܠ، ܩܡܘܕܝ ܟܡܘܪܐ ܝܘܬ؟ Why do you persecute me? ܩܡܘܕܝ اضطهاد ܥܒܕܐ ܝܘܬ ܩܐ ܕܝܝ؟ ܫܐܘܠ. ܚܙܝܡܘܢ، ܡܪܢ ܩܡ ܩܪܝ ܠܗ ܫܐܘܠ. ܐܝܢܐ ܒܝܕܥܝܐ ܝܘܚ ܒܬܪ ܗܕܟ ܫܡܗ ܒܬ ܫܚܠܦ، ܒܬ ܗܘܐ ܦܘܠܘܣ. ܒܠܟܐ ܚܕܟܡܐ ܡܢ ܐܒܗ̈ܬܐ ܒܐܡܪܐ ܝܢܐ، ܝܥܢܝ ܡܨܝܬܢܐ. ܡܨܝܬܢܐ. ܫܐܘܠ، ܫܐܘܠ. ܫܐܘܠ، ܫܐܘܠ، ܕܝܘܬ ܡܢ ܫܒܛܐ ܕܒܢܝܡܝܢ. ܫܐܘܠ، ܫܐܘܠ، ܕܒܝܩܐ ܝܘܬ شريعة ܒܐܝܕܘܟ، ܫܪܥܬ ܒܐܝܕܘܟ، ܕܒܝܩܐ ܝܘܬ، ܗܝܟ ܥܕܢܐ ܠܐ ܡܨܝܬ ܗܝܪܐ ܠܘܟ. ܫܐܘܠ، ܫܐܘܠ، شريعة ܠܐ ܡܨܝܬ ܝܗܒܐ ܚܝ̈ܐ ܩܐ ܕܝܘܟ. ܫܐܘܠ، ܫܐܘܠ، ܩܡܘܕܝ ܟܡܘܪܐ ܝܘܬ؟ ܩܡܘܕܝ اضطهاد؟ ܩܡܘ persecute ܥܒܕܐ ܝܘܬ؟ ܐܕܝܐ ܐܚܢܢ ܕܝܘܚ ܒܫܡܥܐ ܐܗܐ ܡܢܕܝ ܓܘ أعمال الرسل، ܓܘ ܦܪܟܣܝܣ، ܓܘ Acts. ܡܫܝܚܐ ܐܝܡܢ ܒܐܡܪܐ ܝܠܗ ܩܡܘܕܝ ܟܡܘܪܐ ܝܘܬ، ܠܐ ܒܩܪܚ ܓܢܢ ܒܬ ܐܡܪܚ، ܝܐ ܡܪܝ، ܝܥܢܝ ܐܝܡܢ ܝܠܗ ܫܐܘܠ ܬܦܝܩܐ ܒܝܘܟ؟ ܘܩܡܘ ܒܐܡܪܐ ܩܐ ܫܐܘܠ؟ ܗܘ ܗܝܟ ܥܕܢܐ ܠܐ ܝܠܗ ܬܦܝܩܐ ܒܝܘܟ. ܐܝܡܢ ܝܠܗ ܟܘܡܪܐ ܩܐ ܕܝܘܟ؟ ܐܝܡܢ ܝܠܗ ܪܓܝܡܘܟ؟ ܐܝܡܢ ܝܠܗ ܛܘܪܕܘܟ؟ ܡܢ ܢܓܣܬܢ ܒܫܡܥܐ ܝܘܚ ܐܢܐ ܡܢܕܝܢ̈ܐ ܐܘܦ ܐܚܢܢ ܥܓܘܒܚ. ܫܐܘܠ، ܫܐܘܠ، ܡܢ ܠܥܠ ܩܠܐ ܒܐܬܝܐ ܝܠܗ ܩܐ ܕܝܗ، ܩܡܘܕܝ ܟܡܘܪܐ ܝܘܬ؟ ܝܐ ܡܪܝ، ܐܢܬ ܕܝܘܬ ܝܬܝܒܐ ܓܘ ܫܡܝܐ، ܐܢܬ ܕܝܘܬ glorify ܝܘܬ ܗܕܝܐ، ܐܢܬ ܡܠܟܐ ܕܡܠܟ̈ܐ ܝܘܬ ܗܕܝܐ، ܐܢܬ ܒܠܓܝܘܢ̈ܐ ܘܒܬܪܝܠܝܘܢ̈ܐ ܕܡܠܐܟ̈ܐ ܒܣܓܕܐ ܝܢܐ ܐܠܘܟ. ܡܢܝ ܡܛܐ ܐܠܘܟ؟ ܐܢܬ ܝܬܝܒܐ ܝܘܬ ܒܫܘܦܘܟ ܥܠܝܐ. ܡܢܝ ܡܛܐ ܐܠܘܟ؟ ܕܐܟܝ ܫܐܘܠ ܟܡܘܪܘܟ ܝܠܗ؟ ܫܐܘܠ، ܫܐܘܠ، ܩܡܘܕܝ ܟܡܘܪܐ ܝܘܬ؟ ܗܐ؟ ܐܚܢܢ ܗܝܓܗ ܒܝܕܥܝܐ ܝܘܚ ܘܝܕܥ ܠܢ ܩܕ ܟܠ ܚܕ ܐܢܫܐ، ܟܠ ܚܕ ܐܢܫܐ ܕاضطهاد ܥܒܕܐ ܝܗܘܐ ܩܐ ܟܪ̈ܣܛܝܢܐ ܒܫܡܐ ܕܡܪܢ ܝܫܘܥ ܡܫܝܚܐ، directly اضطهاد ܩܐ ܡܫܝܚܐ ܥܒܕܐ ܝܢܐ. ܫܐܘܠ، ܫܐܘܠ، ܩܡܘܕܝ ܟܡܘܪܐ ܝܘܬ؟ ܐܢܬ ܝܬ ܗܘܐ ܕܒܝܩܐ ܓܘܠ̈ܐ ܕܐܢܝ ܕܝܗܘܘ ܒܩܛܠܐ ܩܐ ܪ̈ܓܝ، ܩܐ ܕܗܘ ܣܗܕܝ ܩܕܡܝܐ ܣܛܦܢܘܣ. ܐܢܬ ܟܡܘܪܐ ܝܘܬ ܩܐ ܕܝܝ ܫܐܘܠ. ܐܢܬ ܒܐܘܪܚܘܟ ܕܝܬ ܒܫܩܠܐ ܟܬܒܐ ܩܕ ܐܙܠܬ ܡܝܬ ܒܟܬܬ̈ܐ ܘܟܪ̈ܣܛܝܢܐ ܕܝܢܐ ܗܘܡܢܐ ܒܫܡܝ ܩܕ ܩܛܠܬ ܠܗܘܢ ܘܡܩܛܠܬ ܠܗܘܢ، ܫܐܘܠ ܐܢܬ ܩܐ ܕܝܝ ܝܘܬ ܟܡܘܪܐ. ܐܢܐ ܝܘܢ ܝܫܘܥ ܢܨܪܝܐ. ܗܝܓܗ ܡܪܝܐ ܒܐܡܪܐ ܝܠܗ ܩܐ ܫܐܘܠ، ܘܗܕܝܐ ܙܐ ܩܐ ܕܐܢܝ ܕܐܕܝܘܡ ܕܝܢܐ persecute ܥܒܕܐ ܩܐ ܟܪ̈ܣܛܝܢܐ، ܩܐ ܕܐܢܝ ܕܝܢܐ اضطهاد ܥܒܕܐ ܩܐ ܟܪ̈ܣܛܝܢܐ ܘܚܙܐ ܠܢ ܘܒܚܙܝܐ ܝܘܚ ܡܢ ܙܒܢ̈ܐ ܦܪ̈ܝܫܐ ܦܪ̈ܝܫܐ ܩܡ ܟܡܐ ܫܢ̈ܐ ܩܛܠ ܠܗܘܢ ܩܐ ܟܪ̈ܣܛܝܢܐ. ܘܐܢܝ ܕܥܒܕܐ ܝܢܐ اضطهاد ܩܐ ܡܗܘܡܢ̈ܐ ܕܝܢܐ ܗܘܡܢܐ ܒܫܡܐ ܕܡܪܢ ܝܫܘܥ ܡܫܝܚܐ، ܡܡܪܘܝܐ ܒܗܡܙܡܢ̈ܐ، ܓܪܘܒܐ ܐܝܟ ܕܐܡܝܪܝ ܒܫܪܝܬܐ ܕܡܪܚܩܝ ܠܗܘܢ ܡܢ ܚܘܒܐ ܕܐܠܗܐ. ܒܠܝܡܝܢܐ ܒܗܡܙܡܢ̈ܐ ܠܐ ܒܣܝܡ̈ܐ ܡܝܠ ܠܝ، ܣܒܒ ܕܝܢܐ ܗܘܡܢܐ ܒܫܡܐ ܕܡܪܢ ܝܫܘܥ ܡܫܝܚܐ، ܓܪܓ ܝܕܥܝ ܩܕ ܐܢܝ ܐܢܫ̈ܐ ܠܐ ܝܢܐ ܩܐ ܕܝܘܟ ܘܠܐ ܝܢܐ ܩܐ ܕܝܟܝ ܕܝܬܘܢ ܗܘܡܢܐ ܒܫܡܐ ܕܡܪܢ ܥܒܕܐ ܝܢܐ اضطهاد، ܐܠܐ ܩܐ ܝܫܘܥ ܢܨܪܝܐ ܕܝܠܗ ܝܬܝܒܐ ܡܢ ܝܡܝܢܐ ܕܐܠܗܐ، ܩܐ ܕܗܘ ܥܒܕܐ ܝܢܐ اضطهاد. ܩܐ ܕܗܘ ܥܒܕܐ ܝܢܐ اضطهاد. ܟܠ ܥܕܢܐ ܡܪܢ ܐܝܐ ܗܡܙܡܢ ܒܐܡܪܐ ܝܠܗ. ܩܡܘܕܝ ܟܡܘܪ ܝܘܬ؟ ܩܡܘܕܝ ܚܕ ܐܢܫܐ ܕܝܠܗ ܗܘܡܢܐ ܒܫܡܝ ܐܚܬܘܢ ܡܪܚܘܩܐ ܝܬܘܢ؟ ܘܝ ܠܥܠܡܐ ܡܢ ܟܦܘܪ̈ܝܐ. ܐܝܢܐ ܘܝ ܠܕܗܘ ܐܢܫܐ ܒܐܝܕܗ ܐܬܝ ܟܦܘܪ̈ܝܐ. ܗܘܝܡܘܢ ܗܫܝܪ، ܠܐ ܡܚܠܛܝܬܘܢ ܩܐ ܚܕ ܡܢ ܕܐܢܐ ܝܠ̈ܐ ܙܥܘܪ̈ܐ ܕܝܢܐ ܗܘܡܢܐ ܒܫܡܝ. ܐܢܬ ܘܐܢܬܝ ܝܬܘܢ ܘܐܢܐ ܟܠܢ ܝܘܚ ܐܚܢܢ ܝܠ̈ܐ ܙܥܘܪ̈ܐ ܒܫܡܐ ܕܡܪܢ ܝܫܘܥ ܡܫܝܚܐ ܗܘܡܢܐ. ܐܝܡܢ ܕܝܢܐ ܡܪܚܘܩܢ، ܡܬܘܒܐ ܬܪܩܠܝܬ̈ܐ ܩܡ ܐܩܠܢ، ܡܟܠܘܝܢ ܝܢܐ، ܒܥܒܕܐ ܝܢܐ ܗܡܙܡܢ̈ܐ ܠܐ ܨܦܝܝ، ܡܪܚܘܩܢ ܝܢܐ، ܢܝܚܐ ܒܢܝܚܐ ܓܪܘܒܐ ܝܢܐ ܩܕ ܗܡܙܡܢ ܕܐܠܗܐ ܘܫܪܟܐ ܕܡܢܕܝܢ̈ܐ ܩܕ ܠܐ ܡܡܛܝܚ ܠܗ ܩܐ ܐܚܪ̈ܢܐ. ܕܥܡܘܢ ܐܢܝ ܩܐ ܝܫܘܥ ܡܫܝܚܐ. ܟܠ ܥܕܢܐ ܕܓܪܒܝ ܐܢܐ ܡܢܕܝܢ̈ܐ ܕܥܒܕܝ ܠܗܘܢ، ܐܝܢܐ ܩܐ ܝܫܘܥ ܡܫܝܚܐ ܟܡܘܪܐ ܝܢܐ، persecute ܥܒܕܐ ܝܢܐ. ܡܪܝ، ܡܪܝ، ܩܡܘܕܝ ܟܡܘܪܐ ܝܘܬ؟ ܐܡܝܪܗ ܡܪܢ ܩܐ ܫܐܘܠ. ܡܘܚܒ̈ܝ، ܚܕ ܡܢܕܝ ܙܐ ܒܠܟܐ ܐܢܢܩܝܐ ܝܠܗ ܩܕ ܡܕܥܢ ܠܗ، ܩܕ ܝܕܥܚ ܠܗ ܟܠܢ. ܝܥܢܝ ܟܪܣܛܝܢܘܬܐ ܒܕܘܙܘܬܐ، ܟܪܣܛܝܢܘܬܐ ܠܐ ܝܠܗ ܚܕ ܢܣܝܢܐ. ܝܥܢܝ ܐܝܟ ܕܐܡܪܚ ܐܗܐ ܡܢܕܝ ܩܘܡ ܠܗ ܒܝܠ ܡܪܢ ܘܒܝܠ ܫܐܘܠ، ܐܘܐ ܝܗܘܐ ܚܕ ܢܣܝܢܐ، ܦܘܠܘܣ ܩܡ ܗܘܐ ܠܗ ܢܣܝܢܐ. ܠܐ، ܩܡ ܗܘܐ ܠܗ experience. ܘܐܢܐ ܘܐܢܬܝ ܙܐ ܒܬ ܐܡܪܚ ܐܝܐ ܚܕ experience ܝܠܗ، ܗܘܐ ܠܗ ܩܐ ܦܘܠܘܣ ܫܠܝܚܐ. ܠܐ ܝܠܗ ܗܕܟ ܡܘܚܒ̈ܝ. ܟܪܣܛܝܢܘܬܐ ܝܠܗ ܫܪܪܐ. ܟܪܣܛܝܢܘܬܐ ܝܠܗ truth. ܟܪܣܛܝܢܘܬܐ ܝܠܗ حقيقة. ܘܗܝ حقيقة ܡܘܕܝ ܝܠܗ؟ ܝܠܗ ܒܝܕ ܡܪܢ ܝܫܘܥ ܡܫܝܚܐ. ܘܒܡܪܢ ܝܫܘܥ ܡܫܝܚܐ. ܕܐܡܝܪܗ ܐܢܐ ܝܘܢ ܐܘܪܚܐ ܘܫܪܪܐ ܘܚܝ̈ܐ. الطريق، الحق، والحياة. Way، truth، life. So ܟܪܣܛܝܢܘܬܐ ܠܐ ܝܠܗ experience. ܩܕ ܗܡܢ ܐܢܐ ܡܢ next time ܠܐ ܗܡܢܢ ܘܗܘܡܢܝ. ܫܡܥ ܠܝ. ܠܐ، ܠܐ ܝܠܗ ܗܕܟ. ܟܪܣܛܝܢܘܬܐ ܝܠܗ ܗܝ fact. ܗܝ fact ܝܠܗ، ܗܝ حقيقة ܝܠܗ ܩܕ ܐܢܬ ܕܐܟܝ ܚܝܘܟ ܦܝܫܐ ܝܢܐ ܫܘܚܠܦܐ ܘܚܝܚ ܒܦܪܨܘܦܐ ܕܡܪܢ ܝܫܘܥ ܡܫܝܚܐ. ܦܘܠܘܣ، ܝܥܢܝ ܫܐܘܠ، ܓܘ ܗܝ ܐܘܪܚܐ ܠܐ ܩܡ ܫܚܠܦ ܠܗ ܐܝܟ ܕܐܡܝܪܝ. ܠܐ ܝܗܘܐ ܐܘܪܚܐ ܕܕܪܡܣܩ ܫܘܚܠܦ ܠܗ ܩܐ ܫܐܘܠ. ܘܠܐ ܝܗܘܐ خبرة، ܝܥܢܝ experience ܩܕ ܫܐܘܠ ܩܡ ܗܘܐ ܠܗ. ܠܐ. ܐܠܐ ܝܕܥܝܬܘܢ ܡܘܕܝ ܝܗܘܐ ܡܢܕܝ ܕܫܘܚܠܦ ܠܗ ܠܚܝ̈ܐ ܕܫܐܘܠ؟ ܝܗܘܐ ܬܦܩܬܐ ܦܬܐ ܒܦܬܐ ܒܡܪܢ ܝܫܘܥ ܡܫܝܚܐ. ܐܝ ܝܠܗ ܕܫܘܚܠܦ ܠܗ ܠܚܝ̈ܐ ܕܦܘܠܘܣ. ܘܐܝ ܒܬ ܫܚܠܦ ܠܗ ܠܚܝ̈ܐ ܕܝܘܟ ܘܠܚܝ̈ܐ ܕܝܟܝ ܘܠܚܝ̈ܐ ܕܝܝ. ܐܝܡܢ ܕܐܢܐ ܘܐܚܬܘܢ ܦܬܐ ܒܦܬܐ ܬܦܩܚ ܒܦܪܨܘܦܐ ܕܡܪܢ ܝܫܘܥ ܡܫܝܚܐ، ܕܫܡܥܚ ܠܗ ܗܘ ܩܠܐ، ܫܡܥܚ ܠܗ ܗܘ ܩܠܐ. ܥܪ̈ܒܝ ܩܠܝ ܟܐ ܫܡܥܝ ܘܟܐ ܦܪܫܝ ܠܗܘܢ، ܥܪ̈ܒܐ ܟܐ ܦܪܫܝ ܠܗ، ܟܐ ܝܕܥܝ ܠܗ ܩܠܐ ܕܪܥܝܐ ܕܝܗ. ܐܢܐ ܘܐܢܬ ܪ̈ܝܫܐ ܝܘܚ، ܫܡܝܥܐ ܝܘܚ ܩܠܐ ܕܪܥܝܐ ܕܝܢ ܕܝܠܗ ܒܩܪܝܢ ܝܢ ܠܐ؟ So ܠܐ ܝܠܗ خبرة، ܠܐ ܝܠܗ ܕܐܢܐ ܚܫ ܠܝ ܠܥܘܡܪܐ ܫܡܥ ܠܝ ܚܕ ܡܢܕܝ، ܠܐ، ܠܐ ܝܠܗ ܗܕܟ. ܐܠܐ ܝܠܗ ܬܦܩܬܐ ܦܬܐ ܒܦܬܐ ܒܦܪܨܘܦܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ. ܦܘܠܘܣ، ܫܐܘܠ ܚܙܐ ܠܗ ܦܬܐ ܠܦܬܐ، ܗܠܒܬ ܠܐ ܝܗܘܐ ܒܚܙܝܐ. ܒܗܪܐ ܝܠܗ ܒܚܙܝܐ ܐܚܟܝ، ܣܒܒ ܡܢܝ ܡܨܐ ܚܙܐ ܠܡܪܢ؟ ܫܒܘܩ ܡܢ ܗܘ ܝܘܡܐ ܕܦܐܫ ܓܠܝܐ ܩܐ ܕܝܢ ܒܬ ܚܙܚ ܠܗ ܕܐܟܝ ܕܝܠܗ، ܐܘܦ ܐܚܢܢ ܐܝܟ ܕܝܗ ܒܬ ܗܘܚ، ܐܡܝܪܗ ܩܐ ܕܝܢ ܟܬܒܐ ܩܕܝܫܐ. ܐܝܢܐ ܐܚܢܢ ܒܚܙܝܐ ܝܘܚ ܩܐ ܡܪܝܐ ܓܘ ܗܡܙܡܢ̈ܐ ܕܝܗ ܦܬܐ ܒܦܬܐ. ܐܝܡܢ ܕܒܩܪܝܐ ܝܘܚ ܠܗܡܙܡܢ̈ܐ ܕܡܪܝܐ، ܡܪܝܐ ܗܡܙܘܡܐ ܝܠܗ ܡܢܢ، ܗܡܙܘܡܐ ܓܕܘܝܢ ܝܠܗ، feed ܥܒܕܢ ܝܠܗ ܒܗܡܙܡܢܗ، ܒܪܘܚܐ ܕܩܘܕܫܐ ܡܠܝܢ ܝܠܗ ܡܢ ܛܝܒܘܬܐ ܕܝܗ، ܘܐܚܢܢ ܝܘܡ ܩܐ ܝܘܡ ܦܝܫܐ ܝܘܚ ܡܘܚܕܬܐ، ܝܘܡ ܩܐ ܝܘܡ ܦܝܫܐ ܝܘܚ ܚܘܠܠܐ، ܝܘܡ ܩܐ ܝܘܡ ܒܚܙܝܐ ܝܘܚ ܓܢܢ ܨܒܝܥܐ ܒܗܡܙܡܢ̈ܐ ܕܝܗ، ܐܘܦܢ ܝܘܚ ܦܓܪܢܐܝܬ ܟܦܝܢ̈ܐ، ܐܝܢܐ ܒܗܡܙܡܢ̈ܐ ܕܝܗ ܐܚܢܢ ܦܝܫܐ ܝܘܚ ܡܠܝܐ ܡܢ ܛܝܒܘܬܐ ܐܠܗܝܬܐ، ܡܢ ܪܘܚܐ ܕܩܘܕܫܐ. ܠܐ ܝܗܘܐ ܒܠܚܡܐ ܟܐ ܚܝܐ ܒܪܢܫܐ، ܐܠܐ ܒܟܠ ܗܡܙܡܢ ܕܟܐ ܦܠܛܐ ܡܢ ܦܘܡܐ ܕܐܠܗܐ. So ܐܝܐ ܝܗܘܐ ܗܝ ܬܦܩܬܐ ܕܫܐܘܠ، ܩܕ ܫܘܚܠܦ ܠܗ ܚܝ̈ܐ ܣܒܒ ܦܬܐ ܒܦܬܐ ܚܙܐ ܠܗ ܩܐ ܡܪܢ. ܐܝܢܐ ܗܘ ܡܢܕܝ ܡܢ ܩܕܡ ܚܬܡܬܐ ܕܐܗܐ ܗܡܙܡܬܝ ܝܠܗ، ܡܪܢ ܙܪܩ ܠܗ ܐܠܗ، ܘܒܬ ܙܪܩ ܐܠܟܝ، ܘܒܬ ܙܪܩ ܐܠܝ، ܘܒܬ ܙܪܩ ܐܠܘܟ، ܘܝܘܡ ܩܐ ܝܘܡ ܒܣܦܪܐ ܝܠܗ ܐܚܟܝ ܩܕ ܬܪܥܐ ܦܬܚܚ ܠܗ ܩܐ ܕܝܗ. ܐܝܢܐ ܓܘ ܕܐܝܢ، ܐܝܡܢ ܕܫܐܘܠ ܢܦܠ ܠܗ ܘܫܡܥ ܠܗ ܩܠܐ: ܫܐܘܠ، ܫܐܘܠ، ܩܡܘܕܝ ܟܡܘܪܐ ܝܘܬ؟ ܬܝܡܘܢ ܚܙܚ ܐܗܐ ܫܐܘܠ ܡܘܕܝ ܒܬ ܓܘܘܒ. ܡܘ ܒܬ ܓܘܘܒ؟ ܒܫܡܥܐ ܝܘܚ ܫܐܘܠ ܒܦܘܡܐ ܕܓܢܗ ܓܘ ܓܪܓܐ ܕ5 ܡܢ ܩܦܠܐܘܢ ܕ9 أعمال الرسل ܝܢ ܦܪܟܣܝܣ ܝܢ Acts، ܒܐܡܪܐ ܝܠܗ، ܐܡܝܪܗ، ܝܥܢܝ ܫܐܘܠ ܐܡܝܪܗ: ܡܢܝ ܝܘܬ ܡܪܝ؟ ܡܢܝ ܝܘܬ ܡܪܝ؟ ܐܢܐ 2022 ܫܢ̈ܐ ܪܒܐ ܐܢܫ̈ܐ ܐܗܐ ܡܢܕܝ ܐܡܪܝ ܠܗ. ܡܢܝ ܝܠܗ ܐܗܐ؟ ܒܝܘܡܐ ܕܡܪܢ ܐܬܐ ܠܗ ܩܕ ܥܒܪ ܠܐܘܪܫܠܡ، ܬܝܒܐ ܗܘܐ ܥܠ ܚܨ ܚܡܪܐ، ܒܐܡܪܐ ܟܠܗ ܐܢܫ̈ܐ ܕܐܘܪܫܠܡ ܫܫ ܠܗܘܢ، ܫܘܪܐ ܠܗܘܢ ܚܕܟܡܐ ܒܐܡܪܐ: ܡܢܝ ܝܠܗ ܐܗܐ؟ ܘܐܕܝܘܡ ܐܢܝ ܕܠܐ ܝܢܐ ܟܪ̈ܣܛܝܢܐ ܗܠ ܐܕܝܐ ܒܐܡܪܐ: ܡܢܝ ܝܠܗ ܐܗܐ؟ ܡܢܝ ܝܘܬ؟ ܡܢܝ ܝܘܬ ܡܪܝ؟ ܚܙܝܡܘܢ، ܚܕ ܪܫܐ ܫܘܚܠܦ ܠܗ ܫܐܘܠ. ܡܢܝ ܝܘܬ ܡܪܝ؟ My Lord، سيدي، ܡܢܝ ܝܘܬ؟ ܣܒܒ ܩܠܐ ܠܐ ܝܗܘܐ ܡܢ ܐܪܥܐ، ܐܠܐ ܩܠܐ ܝܠܗ ܡܢ ܝܫܘܥ ܢܨܪܝܐ ܕܝܠܗ ܬܝܒܐ ܘܩܝܡܐ، ܬܝܒܐ ܝܠܗ ܡܢ ܝܡܝܢܐ ܕܐܠܗܐ، ܘܨܠܘܝܐ ܒܘܬ ܕܝܝ ܚܛܝܐ ܘܒܘܬ ܕܝܘܟ ܘܒܘܬ ܕܝܟܝ. ܩܠܐ ܡܢ ܬܡܐ ܝܠܗ ܒܐܬܝܐ. ܗܘ ܩܠܐ ܕܡܘܫܐ ܘܒܢܝ̈ ܝܣܪܝܠ ܫܡܥܝ ܗܘܘ ܠܗ ܓܘ ܒܪܝܐ ܢܦܠܝ ܗܘܘ ܒܢܝ̈ ܝܣܪܝܠ ܥܠ ܦܬܘܬܝܗܝ، ܗܘ ܩܠܐ ܝܠܗ. ܗܪ ܗܘ ܝܗܘܐ ܝܠܗ. ܡܢܝ ܝܘܬ ܡܪܝ؟ ܦܘܠܘܣ ܫܠܝܚܐ ܝܢ ܫܐܘܠ، ܗܠܒܬ ܗܘ ܓܘܘܒܐ ܝܠܗ، ܒܐܡܪܐ ܝܠܗ ܩܐ ܕܝܗ: ܐܢܐ ܝܘܢ ܝܫܘܥ ܢܨܪܝܐ ܐܝܢܝ ܕܐܢܬ ܟܡܘܪܐ ܝܘܬ. ܫܐܘܠ ܫܡܝܥܐ ܝܠܗ ܒܣ ܕܝܫܘܥ، ܟܝܢܝܬܐ ܝܠܗ. ܐܢ ܠܐ ܗܘܐ ܫܡܝܥܐ ܒܣ ܕܝܫܘܥ، ܠܐ ܐܙܠ ܗܘܐ ܡܩܛܠ ܗܘܐ ܩܐ ܕܐܢܝ ܟܪ̈ܣܛܝܢܐ ܕܝܗܘܘ ܗܘܡܢ̈ܐ ܒܫܡܐ ܕܝܫܘܥ ܢܨܪܝܐ. ܫܐܘܠ ܫܡܝܥܐ ܝܠܗ ܕܝܫܘܥ ܒܪܘܢܐ ܕܝܘܣܦ ܝܠܗ، ܒܪܘܢܐ ܕܡܪܝܡ ܝܠܗ. ܫܡܝܥܐ ܝܠܗ ܒܣܗ ܕܝܠܗ ܚܕ ܢܓܪܐ، نجار ܝܠܗ، carpenter ܝܠܗ. ܩܝܡܐ ܝܠܗ ܓܘ ܢܨܪܬ. ܫܡܝܥܐ ܝܠܗ ܩܕ ܥܒܝܕܐ ܝܠܗ ܥܓܒܘܝܬ̈ܐ، ܐܝܢܐ ܠܐ ܝܠܗ ܗܘܡܢܐ ܒܝܗ. ܫܡܝܥܐ ܝܠܗ ܩܕ ܩܡ ܚܕܟܡܐ ܥܕܢܬ̈ܐ، ܒܚܕ ܥܕܢܐ ܪܒܐ ܟܪܝܬܐ، ܗܘܐ ܠܗ ܚܕ ܫܓܘܫܝܐ ܘܡܘܝܐ ܠܗܘܢ، ܩܛܠ ܠܗܘܢ ܩܐ ܝܫܘܥ ܥܠ ܩܝܣܐ ܕܙܩܝܦܐ ܘܛܘܡܪ ܠܗܘܢ ܘܡܝܬ ܠܗ. ܩܐ ܫܐܘܠ ܩܨܬ ܦܪܩ ܠܗ. ܗܠ ܐܟܐ ܝܠܗ ܩܨܬ ܩܐ ܫܐܘܠ، ܘܗܠ ܐܟܐ ܝܠܗ ܩܨܬ ܩܐ ܚܕܟܡܐ ܕܗܠ ܐܕܝܐ ܠܐ ܝܢܐ ܗܘܡܢ̈ܐ ܒܫܡܐ ܕܡܫܝܚܐ، ܘܗܠ ܐܟܐ ܝܠܗ ܩܨܬ ܩܐ ܚܕܟܡܐ ܐܢܫ̈ܐ ܕܝܢܐ ملحدين، atheists، ܕܝܢܐ ܛܡܝܪ̈ܐ ܓܘ إلحاد. ܚܕ ܒܪܢܫܐ ܝܗܘܐ، ܚܕ ܬܫܥܝܬܐ ܗܡܙܡ ܠܗ ܒܣ ܚܕ ܐܢܫܐ ܝܫܘܥ ܘܡܝܬ ܠܗ، ܦܪܩ ܠܗ. ܐܝܢܐ ܠܐ ܝܢܐ ܒܝܕܥܝܐ ܩܕ ܗܘ ܝܫܘܥ ܟܠܗ history ܩܡ ܫܚܠܦ ܠܗ. ܟܠܗ history ܩܡ ܫܚܠܦ ܠܗ. ܐܘܦ ܩܐ ܦܘܠܘܣ ܫܠܝܚܐ، ܩܐ ܫܐܘܠ ܗܕܟܐ ܝܗܘܐ. ܫܡܥ ܠܗ ܒܣ ܝܫܘܥ، ܩܡ ܩܛܠܝ ܠܗ، ܡܚܝ ܠܗܘܢ ܙܩܝܦܐ ܘܝܘܡܐ ܕܬܠܬܐ ܛܥܢ ܛܘܡܪ ܠܗܘܢ، ܡܝܬ ܠܗ، ܦܪܩ ܠܗ. ܩܐ ܫܐܘܠ ܐܚܪܢܐ ܐܝܐ ܝܠܗ. That's it، ܐܝܟ ܕܐܡܪܚ. End ܕܝܫܘܥ ܐܝܐ ܝܗܘܐ. ܐܝܢܐ ܠܐ ܝܠܗ ܒܝܕܥܝܐ، ܠܐ ܝܠܗ ܒܝܕܥܝܐ ܩܕ ܝܫܘܥ ܝܠܗ ܡܠܬܐ ܕܐܠܗܐ، ܝܠܗ the word of God، ܝܠܗ كلمة الله، ܝܠܗ ܗܘ ܠܘܓܘܣ، ܐܝܢܝ ܕܝܘܚܢܢ ܩܦܠܐܘܢ ܩܕܡܝܐ ܘܓܪܓܐ ܩܕܡܝܐ ܐܡܝܪܗ: ܒܪܫܝܬ ܐܝܬ ܗܘܐ ܡܠܬܐ. ܒܪܫܝܬ In the beginning was the Word. ܠܐ ܝܠܗ ܒܝܕܥܝܐ ܦܘܠܘܣ ܫܠܝܚܐ ܩܕ ܐܗܐ ܝܫܘܥ ܝܠܗ ܗܪ ܝܗܘܐ ܒܓܢܗ، ܐܝܢܐ ܗܕܝܐ ܠܒܝܫܐ ܐܢܫܘܬܢ. ܠܐ ܝܠܗ ܒܝܕܥܝܐ ܩܕ ܐܗܐ ܝܫܘܥ ܐܬܐ ܠܗ ܟܠܗ ܬܫܥܝܬܐ ܕܕܘܢܝܐ ܩܡ ܫܚܠܦ ܠܗ. ܠܐ ܝܠܗ ܒܝܕܥܝܐ ܩܕ ܐܗܐ ܝܫܘܥ ܝܠܗ center، ܝܠܗ ܩܢܛܪܘܢ ܕܬܫܥܝܬܐ ܕhistory ܟܠܗ. ܘܪܒܐ ܡܪܕܘܬܐ ܐܬܝܐ ܝܢܐ، حضارات ܐܬܝܐ ܝܢܐ، سومرية، بابلية، أكادية، أشورية، ܘفارسية، ܘܐܚܪ̈ܢܐ، ܘܐܕܝܘܡ أمريكا، ܘEngland، ܘEurope، ܘܕܘܟܢ̈ܐ ܐܚܪ̈ܢܐ، ܘܗܡܙܘܡܐ ܝܢܐ ܒܣ ܕܓܢܒܪܘܝܬ̈ܐ، ܘܗܡܙܘܡܐ ܝܢܐ ܒܣ ܕpoliticians، ܗܡܙܘܡܐ ܝܢܐ ܒܣ ܕܕܐܘܐ ܘܕܗܘ ܐܚܪܢܐ ܓܢܒܪ̈ܐ ܝܢܐ ܘܚܝܠܢ̈ܐ ܝܢܐ، ܘܐܝܬ ܠܗܘܢ atom bombs، ܘܐܝܬ ܠܗܘܢ nuclear weapons، ܘܐܝܬ ܠܗܘܢ ܠܐ ܡܕܥ ܡܘܕܝ ܡܘܕܝ، ܗܡܙܘܡܐ ܝܢܐ ܒܣ ܕܐܢܝ ܡܢܕܝܢ̈ܐ. ܟܕ ܐܢܝ ܟܠܝܗܝ ܝܢܐ ܚܙܘܢܐ ܒܬ ܬܠܩܝ ܒܬ ܐܙܠܝ. ܐܝܢܐ ܡܢܫܘܝܐ ܝܢܐ ܠܚܕ ܦܪܨܘܦܐ ܕܝܠܗ ܝܫܘܥ ܡܫܝܚܐ، ܡܢ ܫܘܦܐ ܕܚܩܪܐ ܕܝܗ ܕܝܗܘܐ ܐܠܗܐ، ܐܡܪܐ ܦܘܠܘܣ ܫܠܝܚܐ ܩܐ ܕܝܢ ܓܘ ܦܝܠܝܦܣܝ̈ܐ، ܐܡܝܪܗ ܠܐ ܚܫܝܒܐ ܠܗ ܐܡܪܚ ܚܛܘܦܝܐ، ܠܐ ܚܘܫܒܢܐ ܠܗ ܓܢܒܘܬܐ ܩܕ ܝܠܗ ܒܪܘܢܐ ܕܐܠܗܐ، ܣܒܒ ܝܗܘܐ ܒܪܘܢܐ ܕܐܠܗܐ، ܐܠܐ ܐܬܐ ܠܗ ܕܡܝܬܐ ܕܪܝܓܐ، ܫܩܠ ܠܗ ܕܡܝܬܐ ܕܪܝܓܐ ܘܚܕܪܗ ܓܘܢ. ܐܠܗܐ ܚܕܪܗ ܓܘܢ، ܥܡܢܘܐܝܠ، ܒܡܟܝܟܘܬܐ، ܬܝܒܬܐ ܕܥܠ ܚܨܐ ܕܚܡܪܐ، ܚܠܠܬܐ ܕܐܩܠܐ ܕܬܠܡܝ̈ܕܗ، ܟܕ ܐܠܗܐ ܝܗܘܐ ܐܝܢܐ ܚܠܘܠܐ ܐܩܠܐ ܕܬܠܡܝ̈ܕܗ، ܐܝܟ ܕܪܒܐ ܓܗ̈ܐ ܐܡܝܪܢ ܩܐ ܕܝܘܟܘܢ. ܗܝ ܕܘܟܐ ܒܘܫ ܟܘܦܬܐ ܓܘ ܦܓܪܐ ܕܒܪܢܫܐ ܝܠܗ قدم ܕܝܗ، ܝܠܗ ܐܩܠܐ ܕܝܗ. ܐܠܗܢ ܡܢ ܫܘܦܗ ܥܠܝܐ ܠܒܝܫܐ ܐܢܫܘܬܢ، ܨܠܐ ܠܗ ܠقدم ܕܝܢ، ܚܘܠܠ ܠܗ ܐܩܠܐ ܕܬܠܡܝ̈ܕܗ. ܐܠܗܐ ܝܗܘܐ ܒܪܝܢܐ ܕܫܡܝܐ ܘܐܪܥܐ، ܐܝܢܐ ܐܝܡܢ ܕܒܪܐ ܠܗ، ܠܝܬ ܗܘܐ ܠܗܘܢ ܕܘܟܐ، ܝܡܗ ܠܝܬ ܗܘܐ ܠܗ ܕܘܟܐ ܩܕ ܡܬܒܐ ܠܗ. ܩܡ ܡܬܒܐ ܠܗ ܓܘ ܕܗܝ ܕܘܟܐ ܕܚܝܘܢ̈ܐ ܟܐ ܐܟܠܝ ܗܘܘ. ܘܡܢ ܕܘܟܐ ܕܚܝܘܢ̈ܐ ܟܐ ܐܟܠܝ ܗܘܘ ܟܠܗ ܚܝܘܗ، ܐܝܟ ܕܐܡܝܪܗ ܠܝܬ ܗܘܐ ܠܗ، ܠܝܬ ܠܗ ܒܪܘܢܐ ܕܐܢܫܐ ܫܘܦܐ ܕܪܝܫܐ ܡܬܒ ܠܗ. ܡܢ ܕܘܟܐ ܕܚܝܘܢ̈ܐ ܟܐ ܐܟܠܝ ܗܘܘ ܠܩܝܣܐ ܕܙܩܝܦܐ ܩܕ ܡܐܬ ܒܘܬ ܚܛܪ ܕܝܝ ܚܛܝܐ ܘܒܘܬ ܚܛܪ ܕܝܘܟ. ܐܗܐ ܝܠܗ ܝܫܘܥ ܢܨܪܝܐ ܕܐܕܝܘܡ ܦܝܫ ܠܗ ܚܩܝܪܐ ܘܩܝܡܐ ܡܢ ܓܘ ܕܡܝ̈ܬܐ ܘܫܘܚܠܦܐ ܠܗ history ܘܣܩ ܠܗ ܘܬܒ ܠܗ ܡܢ ܝܡܝܢܐ ܕܐܠܗܐ. ܐܢܐ ܝܘܢ ܝܫܘܥ ܢܨܪܝܐ. ܦܘܠܘܣ، ܫܐܘܠ، ܐܢܐ ܝܘܢ ܝܫܘܥ ܢܨܪܝܐ. ܡܢ ܩܕܡ ܦܐܫ ܗܘܐ ܩܪܝܐ ܝܫܘܥ، ܝܗܘܐ ܗܪ ܗܘ ܒܓܢܗ ܐܠܗܐ، ܡܠܬܐ ܕܝܗ. ܝܥܢܝ ܡܨܚ ܐܡܪܚ He is I am. ܝܫܘܥ ܝܠܗ I am. ܗܡܫܐ ܐܝܡܢ ܗܡܙܡ ܗܘܚ، ܥܒܝܕܢ ܩܐ ܕܝܘܟܘܢ ܚܕܐ ܚܠܩܬܐ، ܡܘܕܝ ܝܠܗ ܫܡܐ ܕܐܠܗܐ. ܗܡܫܐ ܐܠܗܐ ܝܐܡܪ ܗܘܐ ܐܢܐ ܝܘܢ. ܝܗܘܐ ܐܢܐ ܝܘܢ. ܐܗܐ ܝܠܗ ܝܫܘܥ، ܕܝܠܗ ܐܠܗܐ، ܕܝܠܗ ܚܕ ܡܢ ܩܢܘܡ̈ܐ ܕܐܠܗܘܬܐ، ܝܥܢܝ the second ܩܢܘܡܐ ܡܢ Trinity ܒܓܢܗ، ܠܒܝܫܐ ܐܢܫܘܬܐ ܕܝܢ، ܕܦܝܫ ܠܗ ܩܪܝܐ ܒܫܡܐ ܕܝܫܘܥ. ܐܗܐ ܝܫܘܥ، ܐܝܟ ܕܐܡܝܪܝ، ܐܠܗܐ ܝܗܘܐ، ܐܝܢܐ ܐܬܐ ܠܗ ܒܦܘܡܐ ܩܕܝܫܐ ܐܡܝܪܗ، ܐܬܐ ܠܗ ܒܪܘܢܐ ܕܐܢܫܐ ܠܐ ܩܕ ܥܒܕܝ ܠܗ ܚܠܡܬ، ܐܠܐ ܩܕ ܥܒܕ ܚܠܡܬ، ܘܓܢܗ ܝܗܒܠ ܦܘܪܩܢܐ ܡܢ ܓܒܐ ܕܪܒܐ. ܠܐ ܩܕ ܥܒܕܝ ܠܗ ܚܠܡܬ. ܘܐܚܢܢ ܓܘ ܕܐܗܐ pride ܕܝܢ، ܓܘ ܕܐܗܐ كبرياء ܕܝܢ، ܟܡܐ ܝܬܐ ܣܘܕܢ ܐܢܫ̈ܐ ܥܒܕܐ ܠܢ service، ܟܡܐ ܚܡܠܚ ܕܐܗܐ ܡܢܕܝ. ܟܐ ܚܫܒܚ ܠܗ ܓܢܢ ܪܒܐ ܓܘܪ̈ܐ، ܟܐ ܚܫܒܚ ܠܗ ܓܢܢ ܪܒܐ ܦܪܡܝܢ̈ܐ، ܟܐ ܚܫܒܚ ܠܗ ܓܢܢ ܟܠ ܚܕ ܐܢܫܐ ܓܪܓ ܥܒܕ ܚܠܡܬ ܩܐ ܕܝܢ. ܐܝܢܐ ܐܢܐ ܠܐ ܒܥܝܢ ܥܒܕܢ ܚܠܡܬ ܩܐ ܗܝܟ ܚܕ. ܐܝܢܐ ܝܫܘܥ ܕܡܝܬ ܠܗ ܒܘܬ ܚܛܪ ܕܝܘܟ، ܒܘܬ ܚܛܪ ܕܝܝ، ܒܘܬ ܚܛܪ ܕܝܟܝ. ܗܘ ܗܕܟ. ܗܘ ܝܠܗ ܕܟܠ ܒܪܟܐ ܒܬ ܣܓܕܐ ܠܗ، ܐܡܝܪܗ ܦܘܠܘܣ ܫܠܝܚܐ. ܟܠ ܒܪܟܐ ܒܬ ܣܓܕܐ ܠܗ. ܟܠ ܒܪܟܐ ܒܫܡܝܐ ܘܐܪܥܐ، ܡܢ ܡܠܐܟ̈ܐ ܘܡܢ ܒܢܝ̈ܢܫܐ، ܟܠܗ ܒܬ ܣܓܕܝ ܠܗ. ܘܟܠ ܠܫܢܐ ܒܬ ܡܘܕܐ ܕܡܪܝܐ ܝܠܗ ܝܫܘܥ، ܩܐ ܚܩܪܐ ܕܐܠܗܐ ܒܒܐ. ܗܘ ܐܬܐ ܠܗ ܩܕ ܥܒܕ ܚܠܡܬ ܩܐ ܕܝܢ، ܩܕ ܡܐܬ ܒܘܬ ܚܛܪ ܕܝܝ، ܒܘܬ ܚܛܪ ܕܝܘܟ، ܒܘܬ ܚܛܪ ܕܝܟܝ. ܗܘ ܝܠܗ ܕܥܪܩ ܠܗܘܢ ܓܘ ܦܬܗ. ܥܪܩ ܠܗܘܢ ܓܘ ܦܬܗ. ܩܡ ܡܚܝ ܠܗ ܓܘ ܒܙܡܪ̈ܐ، ܓܘ ܐܝܕܗ، ܓܘ ܐܩܠܗ. ܟܠ ܡܢܕܝ ܐܗܐ ܩܡ ܩܒܠ ܠܗ ܣܒܒ ܐܚܢܢ ܒܢܝ̈ܢܫܐ ܝܘܚ ܗܘܐ corrupted. ܟܠܗ ܩܘܒܠܐ ܠܗ ܐܢܝ ܣܒܒ ܒܘܬ ܚܛܪ ܕܝܢ ܩܘܒܠܐ ܠܗ. ܣܒܒ ܟܝܢܢ ܚܪܝܒܐ ܝܠܗ. ܘܡܝܬ ܠܗ ܥܠ ܩܝܣܐ ܕܙܩܝܦܐ. ܘܩܡ ܠܗ ܡܢ ܓܘ ܕܡܝ̈ܬܐ ܩܕ ܝܗܒܠ ܚܝ̈ܐ ܩܐ ܕܝܝ ܘܩܐ ܕܝܘܟ. ܣܒܒ ܡܫܝܚܐ ܩܡ ܠܗ ܡܢ ܓܘ ܕܡܝ̈ܬܐ. ܘܩܨܬ ܐܝܟ ܕܐܡܝܪܝ ܠܐ ܝܠܗ ܦܪܩܐ ܬܡܐ. So ܐܝܡܢ ܒܫܡܥܐ ܝܠܗ ܫܐܘܠ، ܐܢܐ ܝܘܢ ܝܫܘܥ ܢܨܪܝܐ، ܐܝܢܝ ܕܐܢܬ ܟܡܘܪܐ ܝܘܬ. ܫܐܘܠ ܩܐ ܓܢܗ، ܝܥܢܝ ܡܨܢ ܡܬܢ ܒܕܐܗܐ ܦܨܠܐ ܒܐܡܪܐ ܝܠܗ، ܡܪܢ، ܐܢܬ ܝܘܬ ܝܫܘܥ ܢܨܪܝܐ؟ ܝܥܢܝ، ܐܢܐ ܫܡܝܥܢ ܒܣܘܟ، ܗܐ، ܫܡܝܥܢ ܒܣܘܟ. ܘܐܢܐ ܗܡܘܢܐ ܦܘܠܘܣ ܗܕܟܐ ܝܠܗ ܥܒܝܕܐ. ܘܐܢܐ ܘܐܚܬܘܢ ܙܐ، ܐܢ ܠܐ ܗܡܢܚ ܐܕܝܘܡ ܘܕܥܪܚ ܠܓܒܐ ܕܡܪܢ ܘܬܘܒܚ، ܗܕܟܐ ܒܬ ܗܘܝܐ ܦܬܢ. ܣܒܒ ܠܐ ܡܨܚ ܓܫܩܚ ܒܝܗ ܡܢ ܚܛܝܬܢ. ܐܝܢܐ ܐܢ ܦܬܢ ܗܘܝܐ ܚܘܪܬܐ، ܘܒܕܡܐ ܕܝܫܘܥ ܦܝܫܐ ܝܘܚ ܦܘܚܠܐ، ܒܬ ܫܡܥܚ ܠܗ ܗܘ ܩܠܐ ܒܓܢܗ ܐܡܝܪܗ ܩܐ ܬܠܡܝ̈ܕܐ، ܪܫܘܟܘܢ ܡܪܡܘܢ، ܣܒܒ ܦܘܪܩܢܘܟܘܢ ܐܬܐ ܠܗ. So ܪܫܘܟ ܘܪܫܟܝ ܘܪܫܝ ܒܥܝܚ ܗܘܐ ܗܕܟܐ، ܚܙܚ ܠܗ ܦܬܐ ܠܦܬܐ، ܝܢ ܡܟܦܚ ܪܫܢ ܘܢܟܦܚ ܣܒܒ ܚܛܝ̈ܐ ܝܘܚ. ܓܒܝ ܩܐ ܓܢܘܟ ܘܓܒܝ ܩܐ ܓܢܟܝ. ܫܐܘܠ، ܡܪܢ، ܐܢܬ ܝܘܬ ܝܫܘܥ ܢܨܪܝܐ؟ ܐܢܐ ܫܡܝܥܢ ܒܣܘܟ، ܗܐ. ܡܪܢ، ܐܢܐ ܪܒܐ ܐܢܫ̈ܐ ܩܛܝܠܐ ܠܝ، ܐܢܝ ܕܝܢܐ ܗܘܡܢܐ ܒܫܡܘܟ، ܐܢܬ ܗܕܝܐ ܗܡܙܘܡܐ ܝܘܬ ܡܢܝ ܡܢ ܫܡܝܐ؟ ܡܪܝ، ܝܫܘܥ ܢܨܪܝܐ، ܐܢܬ ܩܝܡܐ ܝܘܬ ܗܕܝܐ ܡܢ ܓܘ ܕܡܝ̈ܬܐ؟ ܠܐ ܐܢܐ ܒܝܕܥܝܐ ܝܘܢ ܩܡ ܩܛܠܝ ܠܘܟ. ܠܐ ܐܢܐ ܒܝܕܥܝܐ ܝܘܢ، ܫܡܥ ܠܝ ܩܕ ܩܡ ܩܛܠܝ ܠܘܟ، ܩܡ ܡܚܝ ܠܘܟ ܠܙܩܝܦܐ ܘܦܝܫ ܠܘܟ ܛܘܡܪܐ. ܗܕܝܐ ܐܢܬ ܝܘܬ ܝܐ ܡܪܝ ܩܝܡܐ ܝܘܬ ܡܢ ܓܘ ܕܡܝ̈ܬܐ؟ ܗܐ ܫܐܘܠ، ܡܫܝܚܐ ܗܕܟܐ ܒܬ ܓܘܒ ܒܚܕ ܦܨܠܐ. ܗܐ ܫܐܘܠ، ܗܐ ܫܐܘܠ، ܐܢܐ ܝܘܢ ܐܝܢܝ ܕܐܢܬ ܟܡܘܪܐ ܝܘܬ. ܐܢܐ ܝܘܢ ܝܫܘܥ ܢܨܪܝܐ. ܠܐ ܐܡܝܪܗ ܐܢܐ ܝܘܢ ܒܪܘܢܐ ܕܐܠܗܐ، ܐܠܐ ܝܫܘܥ ܢܨܪܝܐ. ܗܘ ܝܫܘܥ ܕܐܢܬ ܟܡܘܪܐ ܝܘܬ، ܕܒܚܫܒܐ ܝܘܬ ܚܕ ܢܓܪܐ، ܐܚܟܝ ܚܕ ܢܓܪܐ ܝܗܘܐ. ܐܝܢܐ ܠܐ ܝܘܬ ܒܝܕܥܝܐ ܩܕ ܐܢܐ ܝܘܢ ܦܪܘܩܐ ܕܥܠܡܐ، ܫܐܘܠ. ܐܢܐ ܝܘܢ ܐܬܐ ܠܝ ܩܕ ܝܗܒܢ خلاص ܩܐ ܥܠܡܐ، ܫܐܘܠ. ܐܢܐ ܝܘܢ ܒܕܡܝ ܙܟܝܐ ܝܬܢ ܦܘܪܩܢܐ، ܫܐܘܠ. ܣܒܒ ܠܝܬܢ ܒܚܕ ܒܪܢܫܐ ܐܚܪܢܐ ܫܒܩܬܐ ܕܓܢܗ̈ܐ ܘܚܛܝܬ̈ܐ ܫܒܘܩ ܡܢ ܒܡܪܢ ܘܦܪܘܩܢ ܘܐܠܗܢ ܝܫܘܥ ܡܫܝܚܐ. ܫܐܘܠ، ܐܢܐ ܝܘܢ. ܫܐܘܠ، ܐܢܐ ܝܘܢ ܕܩܝܡ ܠܝ ܡܢ ܓܘ ܕܡܝ̈ܬܐ. ܫܐܘܠ، ܣܛܢܐ ܦܝܫܠܗ ܕܝܫܐ ܘܓܠܝܒܐ. ܫܐܘܠ، ܡܘܬܐ ܓܠܒ ܠܝ ܐܢܐ ܥܠܘܗ. ܫܐܘܠ، ܩܒܪܐ ܦܝܫܠܗ ܦܬܝܚܐ ܘܐܢܐ ܓܠܝܒܐ ܝܘܢ ܠܡܘܬܐ. ܘܐܕܝܐ ܓܠܝܒܐ ܝܘܢ ܫܐܘܠ، ܘܝܬܝܒܐ ܝܘܢ ܡܢ ܝܡܝܢܐ ܕܐܠܗܐ، ܕܥܪܝ ܠܕܗܘ ܫܘܦܐ ܕܝܢ ܗܘܐ ܡܢ ܩܕܡܬܐ ܫܐܘܠ. ܐܢܐ ܝܘܢ ܓܠܝܒܐ. ܘܐܗܐ ܝܠܗ ܕܡܪܢ ܓܢܗ ܐܡܝܪܐ ܝܠܗ ܓܘ ܝܘܚܢܢ: ܕܟܘܪܘܢ ܕܐܢܐ ܓܠܝܒܐ ܝܘܢ ܠܥܠܡܐ. ܗܠܐ ܡܢ ܩܕܡ ܡܐܬ ܗܘܐ. ܐܢܐ ܓܠܝܒܐ ܝܘܢ ܠܥܠܡܐ. ܘܡܫܝܚܐ ܓܠܒ ܠܗ ܠܥܠܡܐ ܡܘܚܒ̈ܝ. ܒܡܘܬܗ ܘܩܝܡܬܗ ܕܡܢ ܓܘ ܕܡܝ̈ܬܐ، ܓܠܒ ܠܗ ܠܣܛܢܐ ܘܓܠܒ ܠܗ ܠܡܘܬܐ ܘܓܠܒ ܠܗ ܠܩܒܪܐ. ܘܐܢܬ ܙܐ ܒܬ ܓܠܒܬ ܒܫܡܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ، ܒܬ ܓܠܒܬ ܠܗ ܡܘܬܐ ܘܒܬ ܓܠܒܬ ܠܗ ܣܛܢܐ، ܒܬ ܗܘܝ ܠܘܟ ܚܝ̈ܐ ܘܩܝܡܬܐ ܒܫܡܐ ܕܡܪܢ ܝܫܘܥ ܡܫܝܚܐ. ܚܬܡܬܐ ܒܬ ܐܡܪܢ، ܐܚܢܢ ܐܚܢܢ ܐܝܟ ܫܐܘܠ ܪܒܐ ܓܗ̈ܐ ܠܐ ܩܒܠܚ ܠܡܫܝܚܐ، ܠܐ ܩܒܠܚ ܠܝܫܘܥ. رفض ܥܒܕܚ ܠܗ، reject ܥܒܕܚ ܠܗ. ܐܝܢܐ ܚܕܐ ܚܙܝܬܐ ܘܚܕܐ ܫܡܥܬܐ ܟܐ ܫܚܠܦܐ ܠܗܘܢ ܚܝ̈ܐ ܕܒܪܢܫܐ، ܐܝܟ ܫܘܚܠܦ ܠܗܘܢ ܠܚܝ̈ܐ ܕܫܐܘܠ. ܐܚܘܢܘ̈ܬܝ، ܚܬܘ̈ܬܝ، ܡܪܢ ܝܫܘܥ ܗܠ ܐܕܝܐ ܒܐܡܪܐ ܝܠܗ: ܐܢܐ ܝܘܢ ܝܫܘܥ ܢܨܪܝܐ. ܐܢܐ ܝܘܢ ܝܫܘܥ ܢܨܪܝܐ. ܐܚܢܢ ܩܕ ܚܝܚ ܝܠܗ ܒܝܫܘܥ. ܩܕ ܚܝܢ ܘܩܕ ܡܝܬܢ، ܐܡܝܪܗ ܦܘܠܘܣ، ܝܠܗ ܒܝܫܘܥ. ܐܝܟܐ ܝܘܬ ܒܟܠܝܐ ܐܢܬ؟ ܘܐܝܟܐ ܝܘܬ ܒܟܠܝܐ ܐܢܬ؟ ܡܘܕܝ ܝܢܐ ܚܝܘܟ ܘܚܝܚ ܡܢ ܓܒܐ ܕܡܪܢ ܝܫܘܥ ܡܫܝܚܐ؟ ܡܘܕܝ ܝܠܗ ܐܣܘܪܘܟ، ܥܠܩܘܟ، ܗܘ relationship ܒܝܠܘܟ ܘܒܝܠ ܡܫܝܚܐ؟ ܗܠ ܐܕܝܐ ܡܫܝܚܐ ܟܠܝܐ ܝܠܗ ܒܐܡܪܐ: ܐܢܐ ܝܘܢ ܝܫܘܥ ܢܨܪܝܐ. ܒܥܝܢ ܝܕܥܬ ܘܝܕܥܬ ܘܐܢܐ ܙܐ ܡܢܘܟܘܢ، ܩܕ ܗܘ ܝܘܡܐ ܒܐܬܝܐ ܝܠܗ، ܟܠ ܥܝܢܐ ܒܬ ܚܙܝܐ ܠܗ. ܟܠ ܥܝܢܐ ܒܬ ܚܙܝܐ ܠܡܪܢ ܝܫܘܥ ܡܫܝܚܐ، ܦܬܐ ܒܦܬܐ. ܐܚܢܢ ܒܗܝܡܢܘܬܐ ܒܚܙܝܐ ܝܘܚ، ܐܝܢܐ ܒܐܬܝܐ ܝܠܗ ܝܘܡܐ، ܟܠ ܚܕ ܡܢܢ ܦܬܐ ܠܦܬܐ ܒܬ ܚܙܐ ܩܐ ܡܪܢ ܝܫܘܥ ܡܫܝܚܐ. ܟܠ ܥܝܢܐ. ܐܝܟ ܦܘܠܘܣ ܫܠܝܚܐ، ܫܐܘܠ ܚܙܐ ܠܗ ܩܐ ܝܫܘܥ ܢܨܪܝܐ. ܘܗܝܓܗ ܐܝܡܢ ܕܚܙܐ ܠܗ، ܒܬ ܫܪܝ ܟܟ̈ܐ ܒܡܚܝܐ ܚܕ ܠܕܗܘ ܐܚܪܢܐ. ܒܬ ܫܪܝ ܒܙܕܥܝܐ ܐܢܝ ܕܠܐ ܗܘܡܢ ܠܗܘܢ ܒܫܡܗ ܓܘ ܕܐܗܐ ܥܠܡܐ. ܒܬ ܐܡܪܝ: ܡܢܝ ܝܘܬ؟ ܗܪ ܗܘ ܡܢܕܝ ܒܬ ܐܡܪܝ ܠܗ: ܡܢܝ ܝܘܬ؟ ܒܬ ܓܘܘܒ، ܒܬ ܐܡܪ: ܐܢܐ ܝܘܢ ܝܫܘܥ ܢܨܪܝܐ، ܐܝܢܝ ܕܒܘܬ ܚܛܪܘܟ ܘܒܘܬ ܚܛܪܟܝ ܘܒܘܬ ܚܛܪ ܕܝܝ ܚܛܝܐ، ܡܫܝܚܐ ܡܝܬ ܠܗ ܥܠ ܩܝܣܐ ܕܙܩܝܦܐ. ܐܢܐ ܝܘܢ ܝܫܘܥ ܢܨܪܝܐ. ܐܕܝܘܡ ܕܥܪܚ ܠܟܣܠܗ ܡܢ ܩܕܡ ܩܘܕܡܐ، ܡܘܚܒ̈ܝ. ܐܝܟ ܕܐܡܝܪܗ ܩܐ ܕܝܢ ܡܙܡܘܪܐ، ܗܪ ܗܕܟ ܙܐ ܦܘܠܘܣ ܫܠܝܚܐ ܩܡ ܐܡܪ ܠܗ ܩܐ ܕܝܢ، ܐܝܢܝ ܕܚܝܘܗܝ ܫܘܚܠܦ ܠܗܘܢ، ܐܢ ܐܕܝܘܡ ܫܡܥܝܬܘܢ ܩܠܗ، ܠܐ ܡܩܫܝܬܘܢ ܠܒܘ̈ܬܘܟܘܢ ܠܡܟܪܒܬܐ. ܬܐ ܬܘܒ ܐܕܝܘܡ، ܐܘܦ ܐܢܬ ܬܘܒ، ܕܥܪܚ ܠܟܣܠܗ ܘܚܝܚ ܚܝ̈ܐ ܕܛܗܪܐ، ܚܝ̈ܐ ܕܩܕܝܫܘܬܐ. ܐܝܢܝ ܕܠܐ ܡܫܝܚܐ ܠܐ ܡܨܚ ܚܝܚ ܠܗܘܢ ܐܢ ܚܝ̈ܐ. ܐܢ ܐܢܐ ܐܡܪܢ ܡܨܢ ܚܝܢ ܠܗܘܢ ܐܢ ܚܝ̈ܐ ܕܠܐ ܡܫܝܚܐ، ܕܓܘܠܐ ܝܘܢ. ܣܒܒ ܠܐ ܡܨܢ. ܐܠܐ ܡܫܝܚܐ ܚܝܐ ܒܝܝ، ܘܐܢܐ ܡܝܬܢ ܩܕ ܡܫܝܚܐ ܚܝܐ ܒܝܝ، ܩܕ ܦܘܠܚܢܢ ܠܐ ܨܦܝܝ ܘܠܐ ܒܣܝܡܐ ܩܕ ܡܝܬܝ ܥܠ ܩܝܣܐ ܕܙܩܝܦܐ ܥܡܗ. ܚܘܬܡܐ، ܨܠܚ ܐܢܐ ܘܐܚܬܘܢ ܡܢ ܥܘܕܠܐ ܘܐܡܪܚ: ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܝܐ ܡܪܢ ܘܐܠܗܢ ܘܦܪܘܩܢ ܝܫܘܥ ܡܫܝܚܐ، ܫܟܘܪܘܟ ܝܘܚ ܝܐ ܡܪܝܐ، ܩܕ ܐܢܬ ܗܠ ܐܕܝܐ ܒܩܪܝܢ ܝܘܬ، ܘܗܠ ܐܕܝܐ ܐܝܕܬܘܟ ܦܬܝܚܐ ܝܢܐ ܩܐ ܕܝܢ، ܘܗܠ ܐܕܝܐ ܡܢ ܫܡܝܐ ܕܩܘܕܫܘܟ، ܐܝܟ ܕܐܡܝܪܘܟ ܩܐ ܫܐܘܠ ܪܝܓܘܟ، ܐܢܐ ܝܘܢ ܝܫܘܥ ܢܨܪܝܐ. ܗܠ ܐܕܝܘܡ ܝܘܡܐ ܝܐ ܡܪܝܐ ܐܢܬ ܒܩܪܝܐ ܝܘܬ. ܝܐ ܡܪܢ، ܛܘܒܐ ܕܝܠܗ ܕܡܨܚ ܦܪܡܝܚ ܠܗ ܚܘܒܘܟ. ܛܘܒܐ ܕܝܠܗ ܕܡܨܚ ܦܪܡܝܚ ܠܕܗܘ ܕܒܚܐ، ܗܝ ذبيحة ܕܩܡ ܥܒܕܬ ܠܗ ܒܘܬ ܚܛܪ ܕܝܢ. ܛܘܒܐ ܕܝܠܗ ܝܐ ܡܪܝܐ ܕܪܓܫܚ ܒܓܢܢ ܝܘܡ ܩܐ ܝܘܡ ܘܐܕܝܘܡ ܡܢ ܩܕܡ ܩܘܕܡܐ، ܕܐܚܢܢ ܚܛܝ̈ܐ ܝܘܚ، ܘܣܢܝܩܐ ܝܘܚ ܠܪ̈ܚܡܐ، ܘܣܢܝܩܐ ܝܘܚ ܠܦܚܠܬܐ، ܘܣܢܝܩܐ ܝܘܚ ܕܐܬܚ ܠܟܣܠܘܟ ܝܐ ܡܪܝܐ، ܩܕ ܐܚܟܝ ܐܢܬ ܝܘܬ ܒܢܘܫܘܟ، ܒܕܡܘܟ ܙܟܝܐ ܬܘܦܚ ܠܗ ܥܠ ܩܝܣܐ ܕܙܩܝܦܐ، ܚܛܝ̈ܬܢ ܦܝܫܝ ܫܒܝܩ̈ܐ ܘܦܘܚܠܐ. ܝܐ ܡܪܝܐ، ܐܚܢܢ ܒܪܢܫܐ ܙܒܘܢܐ ܝܘܚ، ܒܢܦܠܐ ܝܘܚ ܘܝܘܡ ܩܐ ܝܘܡ ܒܬ ܢܦܠܚ ܓܘ ܚܛܝܬܐ. ܕܒܘܩ ܒܐܝܕܢ ܝܐ ܡܪܢ. ܐܝܟ ܕܓܪܫ ܠܘܟ ܩܐ ܫܡܥܘܢ ܡܢ ܓܘ ܕܝܡܐ، ܗܕܟܐ ܓܪܘܫ ܠܢ ܐܘܦ ܐܚܢܢ ܡܢ ܕܐܗܐ ܝܡܐ ܕܥܠܡܐ، ܕܡܠܝܐ ܝܠܗ ܡܢ ܓܘܪ̈ܒܐ، ܡܠܝܐ ܝܠܗ ܡܢ ܚܛܝ̈ܬܐ، ܡܠܝܐ ܝܠܗ ܡܢ ܬܗܪ̈ܐ ܦܪ̈ܝܫܐ ܦܪ̈ܝܫܐ ܕܒܓܪܫܐ ܝܢܐ ܝܘܡ ܩܐ ܝܘܡ ܠܓܒܐ ܕܚܛܝܬܐ. ܗܝܪܢ ܝܐ ܡܪܢ، ܗܝܪܢ ܝܐ ܝܫܘܥ ܡܫܝܚܐ. ܫܚܠܦ ܠܗܘܢ ܚܝ̈ܢ ܐܝܟ ܕܫܘܚܠܦ ܠܘܟ ܠܚܝ̈ܐ ܕܪܝܓܘܟ ܫܐܘܠ. ܗܝܪܢ ܝܐ ܡܪܢ ܝܫܘܥ ܡܫܝܚܐ ܕܚܝܚ ܒܪܘܚܘܟ ܩܕܝܫܐ، ܡܠܝ ܠܢ ܒܫܦܩܬܘܟ. ܗܝ ܛܝܒܘܬܐ ܕܐܡܝܪܘܟ ܩܐ ܪܝܓܘܟ ܦܘܠܘܣ ܫܠܝܚܐ، ܟܐ ܡܠܝܐ ܠܘܟ ܫܦܩܬ ܕܝܝ، ܣܒܒ ܚܝܠܝ ܒܙܒܘܢ̈ܐ ܟܐ ܦܐܫ ܚܙܝܐ. ܐܚܢܢ ܠܕܐܝܢ ܣܢܝܩܐ ܝܘܚ ܝܐ ܡܪܝܐ، ܕܚܝܠܘܟ ܘܫܦܩܬܘܟ ܫܪܝ ܥܡܢ، ܩܕ ܟܡܐ ܕܝܘܚ ܙܒܘܢ̈ܐ، ܐܝܢܐ ܚܝܚ ܒܪܘܚܘܟ ܩܕܝܫܐ ܓܘ ܕܐܗܐ ܥܠܡܐ. ܗܠ ܕܗܘ ܝܘܡܐ ܕܝܐ ܡܪܢ ܩܕ ܐܢܬ ܕܐܬܝ ܘܚܙܚ ܠܘܟ ܦܬܐ ܒܦܬܐ، ܘܗܘܝ ܠܢ ܦܬܐ ܚܘܪܬܐ ܝܐ ܡܪܝܐ ܩܕ ܪܫܢ ܡܪܡܚ ܠܗ ܠܫܡܝܐ، ܩܕ ܫܡܥܚ ܠܗ ܩܠܘܟ، ܐܡܪܬ ܩܐ ܕܝܢ: ܬܝܡܘܢ ܝܐ ܒܪ̈ܝܟܐ ܕܒܒܝ، ܗܘܝܡܘܢ ܝܪܘܬܐ ܕܡܠܟܘܬܐ ܦܝܫܬܐ ܝܗܘܐ ܗܘܕܪܬܐ ܩܐ ܕܝܘܟܘܢ ܡܢ ܩܕܡ ܒܢܝܬܐ ܕܥܠܡܐ. ܗܝܪܢ ܝܐ ܡܪܝܐ، ܘܗܘܚ ܩܝܪܐ ܫܡܘܟ ܩܕ ܐܢܬ ܡܝܬ ܠܘܟ ܒܘܬ ܚܛܪ ܕܝܢ ܚܛܝ̈ܐ. ܐܣܩܐ ܠܘܟ ܬܫܒܘܚܬܐ ܒܟܠܗ ܗܝܪ̈ܝܬܘܟ، ܐܕܝܐ ܘܟܠܗ ܥܕܢܬ̈ܐ ܘܠܥܠܡ ܥܠܡܝܢ. ܐܡܝܢ. ܐܚܘܢܘ̈ܬܝ ܘܚܬܘ̈ܬܝ، ܐܝܟ ܕܗܡܫܐ ܟܐ ܐܡܪܢ، ܨܠܝܬܘܢ ܒܘܬ ܕܝܝ ܚܛܝܐ، ܕܡܪܝܐ ܗܝܪ ܩܐ ܟܠܢ، ܐܢܐ ܘܐܚܬܘܢ، ܕܗܘܚ ܒܠܝܓܐ ܒܗܡܙܡܢ ܕܡܪܝܐ، ܟܡܐ ܕܡܨܚ ܡܟܪܙܚ ܠܝܫܘܥ ܡܝܬܐ ܘܩܝܡܐ ܡܢ ܝܡܝܢܐ ܕܐܠܗܐ ܝܬܝܒܐ، ܘܒܣܦܪܐ ܐܢܐ ܘܐܚܬܘܢ ܕܥܪܚ ܠܟܣܠܗ. ܐܠܗܐ ܒܪܟ ܠܘܟܘܢ، ܫܒܩܢܘܟܘܢ ܒܫܠܡܐ ܕܡܪܢ ܘܐܠܗܢ ܝܫܘܥ ܡܫܝܚܐ. ܦܘܫܘܢ ܒܫܠܡܐ.